Yo Brahmadiya, Nam Brahmadiya, Nibuti, Ojo,
ဒီအနာဘာနာကမ္မထံကိုပြန်ရှင်းဟောနေတဲ့အခါကမ္မထဇန်လန်ကနေဟောတယ်။ဟောပြီးလို့ရှိရင်ဝိပဿနာရှုဖို့ကံနေတဲ့စတုကသုံးမျိုးဖြင့်တည့်ခေါ်ကြတာမူပြီးဖြစ်ပါတယ်။ဒါကအနာဘာနာတိဘုရားမှာတိကျကြအောက်ထားတယ်။ဇန်သမာဓိဒီကိုအခြေခံပြီးတော့ဝိပဿနာကုဖို့ ဇန္တမာတိကိုအခြေခံပြီးဇန္တန်တရားတွေကိုဝိပဿနာရှုပြီးတဲ့ယောဂီပုဂ္ဂိုလ်ကကျွမ်းကြံနေသေးတဲ့ယုတ်တရားနန္တရားခန္ဓာ၅ပါးတို့ကိုဝိပဿနာရှုပုံတွေကိုစတုကလေးပုံဖြင့်ဆက်နေပြီးအာနာပါနသတိတုတ်တံခဲ့သောတုတ်တံနေပါမြတ်စွာဘုရားအကျဉ်းကျိုးခမင်းများဟောကြားထားတော်မူခဲ့ပါတယ်။ဒီတော့အာနာပါနကိုသရုပ်ရံအတိဆိုက်အောင်တမာတိထူထောင်ပြီးမှယုံနံပရမတ္ထသန္တာတွေကို ပရမတ်တို့ဉာဏ်မြင်ဆက်အောင်သိရှင်ဘောပြီးမှဝိပဿနာစရာကူဝမဲ့လုပ်ငန်းတွေဖြစ်သို့တော်တတိပဒံကျင့်စဉ်ဤရထပ်ပြီးပြောမယ်ဆိုရင်မဟာသရီမန္တလုံးရံမှာအစ္ဆနဝိဒနထာနာလုံး၌ယုတ်တရားနံတရားတွေကိုပရမတ်တို့ဉာဏ်အမြင်ဆက်အောင်ရှုပတ်သုံးကထံပြီးတဲ့ယောဂီပုဂ္ဂိုလ်ကနောက်တစ်ဆင့်ပြည့်ပြီးဘာလို့ပါမလဲလုပ်ငန်းခွင်ကိုပြည့်ခြင်းကခိတိကျကျထမ်းမှပေးထားပါတယ် ဘယ်လိုထမ်းမှာသွားတော့မူခဲ့တယ်လဲသမုဒိယဓမ္မနုပါတိဝါကာယတမေဝိဇ္ဇာရတိဝေယဓမ္မနုပါတိဝါကာယတမေဝိဇ္ဇာရတိသမုဒိယဝေယဓမ္မနုပါတိဝါကာယတမေဝိဇ္ဇာရတိရူပကာယနာမကာယခေါ်တဲ့ယုတ်တရားအပေါင်းအစုနတ္တရားအပေါင်းအစုနှမျိုးလုံးမှာပဲအကြောင်းတရားရင်ထင်ရှားဖြစ်ခြင်းကြောင့်အကျိုးခန္ဓာ၅ပါးယုတ်တရားနတ္တရားရင်ထင်ရှားဖြစ်ပုံ အကြောင်းတရားရှင်ရင်းချင်းကြောင့်အကျိုးခန္ဓာ၅ပါးယုတ်တရားနတ္တရားရင်ချုပ်ရင်းကိုအကြောင်းခန္ဓာအကျိုးခန္ဓာတို့ရဲ့ခဏိကသဘောအဖြစ်ခဏမစဲဖြစ်ပြီးပြည့်နေတဲ့သဘောမျိုးကိုမြင်အောင်ရှုဖို့ရန်ညွှန်ကြားထားတော်မူခဲ့ပါတယ်။ဤညွှန်ကြားချက်ကတော့ဘုန်းကြီးတို့ဉာဏ်ရှင်ဤအရာမျိုးမယ်ဆိုရင် အကြောင်းတရားထင်ရှားဖြစ်ခြင်းကြောင့်အကျိုးတရားထင်ရှားဖြစ်ပုံကိုသိသိရှုပွားတဲ့ပစ္စယပိင်္ဂအဉ္ဉ္ဂပိင်္ဂတစ်ခုဥပမာအဝိဇ္ဇာဖြစ်ခြင်းကြောင့်သင်္ခါရဖြစ်အဝိဇ္ဇာကအကြောင်းတရားသင်္ခါရကအကျိုးတရားဆက်ပြီးကြီးလို့ရှုပွားသုံးတာတဲ့စနစ်မျိုးဖြစ်ပါတယ်။အဲဒီလိုအကြောင်းတရားဖြစ်ခြင်းကြောင့်အကျိုးတရားထင်ရှားဖြစ်ပုံကိုကြည့်ပြီးတော့အကြောင်းတရားနဲ့အကျိုးတရားတွေကို ဤကအကြောင်းတရားဤကအကျိုးတရားလို့ဉာဏ်ဖြင့်ပိုင်းခြားယူပြီးတဲ့အခါမှာနောက်တစ်ဆင့်ပြတ်ပြီးတော့ဘာဖြစ်လဲအကြောင်းတရားနဲ့ဘဂဝါတော်ဒီခန္ဓာ၅ပါးယုံနာတရားတို့ရဲ့ဖြစ်ပြီးပြည့်နေတဲ့သဘောတွေကိုဉာဏ်နဲ့မြင်အောင်ကြည့်ပြီးအိဋ္ဌာကျုပ်ကအနတ္တလက္ခဏာရေးသုတ်တန်တင်ပြီးဝိပဿနာဘာဝနာကမ္မဋ္ဌာန်းစီးပွားဖို့ရန်အတွက်ပြည့်ခြင်းကဆက်နေပြီးညွှန်ကြားထားတော်မူတ
ဝိနည်းမြတ်အထင်ကနေကယေရှုဘုရားကိုဥညာပြညံပိုင်းမှာပြည့်ပြည့်စုံစုံပြင်ပြပြီးဖွင့်ဆိုထားခဲ့ပါတယ်။ဥညာပြညံပိုင်းမှာအကြောင်းတရားရင်သင်္ချာဖြစ်ခြင်းကြောင့်အကျိုးတရားသင်္ချာဖြစ်ပုံကိုသိအောင်ရှုတဲ့အပိုင်းခန္ဓာကတစ်ခု။ဒီလိုရှုဘုရားခေါ်တော့ပြည့်စည်ရာကြောင့်ဝရယတနာဉာဏ်လို့ဒီလိုခေါ်ပါတယ်။နောက်ရှုဘုရားတစ်ခုကတော့ ပြည့်စည်ရာကြောင့်ဝရယတနာဉာဏ်ဆိုတာကအကြောင်းတရားတွေအကျွဲ့အကြံမရှိကိုယ်စိတ်အောင်ချုပ်ငြိမ်းခြင်းကြောင့်အကျိုးခန္ဓာ၅ပါးယုတ်တဲ့ဉာဏ်တရားတို့လည်းအကျွဲ့အကြံမရှိကိုယ်စိတ်အောင်ချုပ်ငြိမ်းမှုကိုမြင်အောင်ရှုတဲ့အပိုင်းဖြစ်တယ်။ဒီလိုရှုတဲ့အပိုင်းကိုတော့ပြည့်စည်ရာကြောင့်ဝရယတနာဉာဏ်ပိုင်ဆိုပြီးတော့ဖွင့်ဆိုထားပါတယ်။ ဒီတော့ဥဒိယဗျာဉာဏ်ကိုထပ်မံပြီးတော့အကျဉ်းချက်ပြောမယ်ဆိုရင်၄ဘိုင်းခွဲထားတယ်။နံပါတ်၁ပြည့်စည်ရာကြောင့်ဥဒိယတဒနာဉာဏ်။
ယောင်တရားများသင်္ချာဖြစ်ခြင်းကြောင့်အကျိုးတရားများဖြင့်ရှင်းဖြစ်ပုံကိုသိအောင်မြင်အောင်ရှုရညာ။ဘာကြောင့်တရားလဲ။ဘာအကျိုးတရားလဲဆိုတာနဲ့ပတ်သက်ပြီးတော့ဝိဇာသမုဒိယရူပသမုဒိယ၊တဏ္ဍသမုဒိယရူပသမုဒိယ၊စသဖြင့်ပရိသမိတံမေကပါဠိတော်ကြီးမှာပြည့်ပြည့်စုံစုံရှင်းတဲ့ဒီပုံစံကိုတော့မြန်ကြီးကရှင်းလင်းပြန်ပြပြီးဟောကြားထားတော်မူခဲ့ပါတယ်။ရှင်းချက်ကိုလည်း ဘုန်းကြီးဟိုတနေ့ကပြောခဲ့တဲ့ဘုရားရှင်အင်္ဂုတ္တိကနိဗ္ဗာန်ဒိဋ္ဌာယနာတို့ဓမ္မခေါ်ကြတော်မူခဲ့တဲ့ပြဿနာတော်ကိုဥထိယပန်းစင်ပြီးတော့မှရှင်သာရိပုတ္တရာကိုရောမြတ်ကြီးကဖွင့်ဆိုရေးသားဟောကြားထားတော်မူခဲ့ခြင်းဖြစ်ပါတယ်။ဘာပြောလို့ရလဲလို့မေးလို့အကြောင်းတရားဉာဏ်ချင်ချင်ဖြစ်ခဲ့ရင်အကျိုးတရားဉာဏ်ချင်ဖြစ်ပုံကိုမြင်အောင်ရှုဖို့ရှုွက်တစ်ခုပါနေပါလေ။ ဤရှုဘက်ကတော့ဘုန်းကြီးတို့ပရိစ္ဆေသမုပ္ပါဒ်ကိုခြုံငုံပြီးတော့အကျဉ်းချုပ်လိုက်ခြင်းအကြောင်းတရားနဲ့အကျိုးတရားဆိုကန္တနှစ်ခုထွက်လာတယ်။အကြောင်းတရားဘက်မှာဝိညာဉ်တဏ္ဍဥပါဒံသင်္ခါရကံဆိုပြီးတော့အကြောင်းတရားက၅ခုသတ်မှတ်ထားတယ်။အကျိုးတရားဘက်မှာဝိညာဉ်ဉာဏ်ရုပ်သက်လာတဲ့နောက်ဖတ်တာဝေဒနာဆိုပြီးတော့၅ခုသတ်မှတ်ထားပါတယ်။ ဝိညာဉ်ရုပ်သက်လာတဲ့နောက်ဖတ်တာဝေဒနာတွေကိုဒီနေ့ဒီပုံအပြင်ပြောမယ်ဆိုရင်တော့ခန္ဓာ၅ပါးပဲဖြစ်ပါတယ်။ဒီချင်းရဲ့ပတ်သက်ပြီးတော့ဝိသုဏိမေကအထက်ကထာနဲ့သမောဟဝိရောဓိနိအထက်ကထာကြီးတော့ကပရိစ္ဆေသမုပ္ပါဒ်ရှုဖွဲ့ကိုအကျဉ်းချုပ်ဂါထာလေးနဲ့ဖွင့်ဆိုပြီးရေးသားထားတော်မူခဲ့ကြပါတယ်။ဒီဂါထာလေးကိုပဲအရှင်အနုရုဒ္ဓမထေရမြတ်ကလည်း မိမိရေးသားတော်မူတဲ့အဘိဓမ္မာတန်ခါအမိယနေတဲ့တင်းညိုကျမ်းထဲမှာခြေပြုပြီးတော့ပြောပြလောက်ခဲ့ပါတယ်။ဘုန်းကြီးတို့ငယ်ချင်းကလေးဘဝအတွက်ကဒီခါထာလေးကိုရောက်အောင်ကြက်ခဲရတဲ့လုပ်ငန်းဝင်ထဲမှာပါနေပါတယ်။ဒါလည်းအကြီးကြီးဟိတော်ပင်စာအိဒာနိဖလဘိစကံအိဒာနိဟိတော်ပင်စာအယတိဖလဘိစကံအဋ္ဌကပြည့်စုံပြည့်စုံခဲ့တဲ့ဝိဒါရဏဥပဒံသင်္ခါရကံဆိုတဲ့အကြောင်းတရား၅ပါးတို့ဒီ ဘုရားမှာပြစ္ဆုတ်ဘုရားမှာဝိညာဉ်ဉာဏ်ရုပ်သက်လာတဲ့နောက်ဘက်ဝိညာဉ်ခေါ်တဲ့အကျိုးခန္ဓာ၅ပါးဒုက္ခသစ္စာတရားဒီနောက်ပြီးဖြစ်တယ်။ဒီဘုရားမှာပြစ္ဆုတ်ပြုတော်လိုက်တဲ့အဝိဒါရဏဥပဒံသင်္ခါရကံဆိုတဲ့ပြစ္ဆုတ်ကအကြောင်းတရား၅ပါးကြောင့်ပြစ္ဆုတ်ပန်းအကြောင်းတရား၅ပါးဆိုတဲ့သုံးခုရဲ့သစ္စာတရားကြောင့်နောက်အနာဂတ်မှာဝိညာဉ်ဉာဏ်ရုပ်သက်လာတဲ့နော
ကျောင်းကျောင်းဆင်းရဲမှုပြိဿာဓမ္မပါဓမ္မရည်ကိုဟောကြားပြတာဆုံးဆုံးမှာထားလို့မဟုတ်ခဲ့တာဖြစ်ပါတယ်။နည်းနည်းလေးစဉ်းစားကြနော်။အတိတ်ကအကြောင်းတရားကြောင့်အတိတ်ကမြေတုံပြေတော်ရဲ့ဝိဇ္ဇာရဏဥပါဒံတိခါရကံဆိုတဲ့အကြောင်းတရားကြောင့်ဒီဘဝမှာခန္ဓာ၅ပါးယုံရဲ့နန္တရားကြီးဝိညာဉ်နဲ့ရောက်တာလည်းနာပတ်တော်ဝိညာဉ်ခေါ်တဲ့ခန္ဓာ၅ပါးယုံရဲ့နန္တရားကြီးသင်္ချာဖြစ
ဖြစ်လို့ရပါတယ်ဒါပေမဲ့ခုပြိဿာဓမ္မကကိုလက်ပြီးဘုရင်သင်ပြတဲ့အပိုင်းမှာဒါတော့ခင်ဗျားများအမျိုးသမီးတွေကအမျိုးသားဘဝကပြောင်းပြောင်းသွားတာတွေ့ရတယ်ဒါတော့ခင်ဗျားများအမျိုးသမီးတွေလည်းအမျိုးသားဘဝကိုပြောင်းပြောင်းသွားတာတွေ့ရတယ်ဘာဖြစ်လို့လဲ
ပဒုလူစရမေရသူတို့လေးဝယ်ချက်ကြည့်လို့ရှိရင်လည်းဘုန်းကြီးကခံမမှန်တယ်ကတိကတည်းလိုက်မေးလို့တိတ်မပေါ်ဘူးဟုတ်လားကတိကတည်းလိုက်မေးရင်ပရိသတ်တွေမှာသူတို့ထုတ်ပြောခုတ်ပေါ်ပြောဝင်ရတဲ့အတွက်ကြောင့်နည်းနည်းကြီးမှထင်ပါတယ်နော်သူတို့ရဲ့အကျိုးကြီးအကြောင်းလေးတွေတော့ရှင်းကောင်းရှင်းပါတယ်ကာမဝိညာဉ်လို့ခေါ်တဲ့စိတ်ဓာတ်ပါစိတ်ကြံကလောကအမြင်ကနေတဲ့သဘောလေးကို ရှိရှုတည်ဆောင်ပေးနေတာပါဆိုပြီးဘုရားရှင်ကဟောကြားထားတော်မူခဲ့တယ်။အဲဒီစိတ်ဆိုတဲ့သကလုံးစိတ်ဓာတ်ဆိုတဲ့သကလုံးကိုတရားကြံဆရာတော်များကကာမဝိညာဉ်ဆိုပြီးတော့ဒီလိုဖွင့်ဆိုထားတော်မူခဲ့ပါတယ်။ကာမဝိညာဉ်ခေါ်တဲ့ဒီစိတ်ဓာတ်ကတရားတွေကိုထိုးထိုးပုံပွားတို့ရောက်အောင်ဆွဲခေါ်သွားတဲ့လုပ်ငန်းဖြစ်ဖြစ်။ အဲဒီကာမဝိညာဉ်ခေါ်တဲ့ဒီစိတ်ဓာတ်ကဝိသရဏဥပဒံသင်္ခါရဆိုတဲ့စိတ်စဉ်တည်းတရားစုဒီကဝိပ္ပိအပိထောက်မှထားတာဖြစ်တယ်။ဆိုလိုတာကတော့ဘုန်းကြီးတို့ဝိသရဏဥပဒံဆိုတဲ့အတိမမှုဘဝတိတစ်ခုခုကိုတွေ့တယ်မိမ်းမို့ဟုတ်စိတ်ကဇွဲလမ်းမှုဆိုတဲ့ဝိသရဏဥပဒံသုံးခုကလည်းခြံခြံထားရမယ်။ခြံခြံထားလို့ရှိရင် မိမိတို့ပြုစုပြုထောင်လိုက်တဲ့သင်္ခါရအမြင်ရနေတဲ့စိတ်စဉ်တရားစုတွေရှိတယ်။အဲဒီစိတ်စဉ်တရားစုတွေတည်းမှာယေဘုယျအပြင်တော့ညကပြောခဲ့တဲ့ဘယ်စိတ်စဉ်တွေ၃၄လုံးခန့်အထိရှိပါတယ်နော်။အတိစိတ်ကတက္ကုသဗ္ဗစိတ္တသန္နနာစိတ္တက၆လုံး။အတ္တဗ္ဗစိတ္တသန္နနာစိတ္တက၇ခု။ပကိစိတ္တက၆လုံး။သောကနသန္ဒရဏစိတ္တက၁၀လုံး။ဣညိ ဣညိစိတ္တက၃လုံးကောင်းလိုက်တော့စိတ္တက၃လုံးအတိစိတ်က၃လုံးကောင်းလိုက်ရင်၃၄လုံးနဲ့မှာအတိစိတ်ကကမ္မဝိညာဉ်ဆိုပြီးဒီလိုခေါ်ပါတယ်သူကဥဆောင်နေတယ်။အဲဒီသင်္ခါရလို့ခေါ်ဆိုတဲ့တရားစုမှာစိတ္တက၃လုံးနဲ့ကောင်းလိုက်စေတနာကဥဆောင်နေတယ်။ခေါင်းဆောင်ကြီးနှုတ်ဦးမယ်။ အဲဒီကောင်းဆောင်ကြီးနှစ်ဦးဥဆောင်ပြီးတော့ဓမ္မတွေကိုထိုးထိုးပုံပွားတို့ရောက်အောင်ဆွဲခေါ်ပေးတယ်။ဆွဲခေါ်ပေးတဲ့အခါကျတော့ဒီတရားတွေကအိစ္ဆတရားဖြစ်လို့အမြဲချောရအိဒ္ဓနိဗ္ဗာန်လို့ဒီလိုတော့အမေးစရာရှိတယ်။ဒီအချက်နဲ့ပတ်သက်ပြီးတော့ပဋ္ဌာန်းဒေသနာတော်မှာပြောခြင်းကနန္ဒဂရိကကာမပစ္စည်းဆိုပြီးတော့ဒီကြကြခြင်းဟောကြားပြတာအစုံဆုံးမှာထားတော်မူခဲ့ပါတယ်။နန္ဒဂရိကဆ
ကောင်းမှာအဲ့တော့မကောင်းဘူးเนาะမကောင်းမိတဲ့ဘုရားနာနေတဲ့ပုံပုံတွေကမှာဆန္ဒတက်တော့အမျိုးမျိုးရှိခြင်းရှိမယ်
Now, by my joke, I knew that the gentleman, the joke, I knew them, you be pigeon and say that's the gentleman. The joke, I am pigeon and say that's the gentleman, the joke, and not pigeon and say that's the gentleman. The joke, you might be gentleman, say that's the gentleman. He never yogi yoga, not Nagama, but pigeon and head of the book, you got made him. Maybe the book, and not pigeon, but you know, the book, you can come down. ตัวอาจารย์แกก็กองกองเงินเท่ากับกองมาเลยถ้าเป็นพระฤาษีก็ดูก็สร้างเลยดูยุ่ยเจ็ดเจ็ดแล้วก็ดูดีแต่นับยี่สิบปีดูก็เยอะเลยดูสุดยิ่งดูดีแต่นับยี่สิบแล้วก็เสียไม่ได้นับยี่สิบปีเด็กเป็นไงอ่ะก็มาการเอาผู้เด็กเป็นทั้งโลกสิเนี่ยเป็นอะไรเลยพ่อหญิงก็อะไรก็ต้องสร้างเลยมาเลยถ้าเป็นตัวอาจารย์แกก็ดูดีแต่นับยี่สิบก็สร้างสร้างเยอะอันนี้ไม่ได้ยากไม่ใช่ยากก็ดูผู้มีอาชีพเนี่ยเขาตัวอย่างสร้างได้เนาะ มันเรื่องก้อนเดียวเดียวมันก้อนเดียวมั้งล่ะทุกที่เดินนั่นนั่นแล้วอดีตว่านี่จะตัวเล็กอะเอาไว้ซะทุกที่เดินนั่นนั่นว่าก็นั่นเป็นเวทนาเนี่ยจะตัวเล็กอะแต่หน้าสิ่งที่ส่วนนี้เนี่ยตัวก็อุบัติเหตุที่วิ่งนั่นน่ะอุบัติเหตุต้องผู้ชายยังไม่รู้ที่ว่ามาตัวก็ต้องการการที่คนพิสูจน์ตัวเองเนี่ยมันต้องการการนี้แล้วสิ่งที่ ตั้งแต่วิบัติธรรมภาวนาที่คนดูกับสิ่งที่จะจิตจะจบความยากทุกนี้จะตัวของผิดไปทุกทรวงก็ดูดูไปไม่ได้ภาวนาก็ไม่ทันก็จริงความยากตัวถ้ากระจายกับความนี้จะพบว่าเป็นเช่นเดียวไม่ได้สัญญาสอนอันเป็นยาชีไม่เป็นมาบีบดูกับเจ้าแม่โมโมมีสิบไม่ได้สัญญาชีวิตที่นี่ไม่ได้สัมมาสัญญาที่เป็นไม่ได้สัญญาไม่ที่ตัวไม่สัญญาไม่ กามาวัชระอุปสระตมาดีโจรุข้อสุขอันเดชทุตมาดีโจริกะทุนนักบีนัตตาโหวะลุข้อสุขอันเดชขันธ์งาวะโกพิสินนัยเดชสวัสดิ์สิบปานะทุติการันยะริกะยิวุญญาอัปปิโนตุสติริโลสิจักปานะยิวุญญาลุโยนัยทางกะโกเจ้าขันธ์ยังว่าอุปสระตมาดีอันไข่มาปีติมาบาดาลัพพิกองพิธาลุวะเนาะทุตมาเนี่ยโลกอันเดชโนปีติพิบานะ แต่การเรียนรู้สนุนอะไรกันไม่จะภาวนาก็ไม่ใช่สิ่งนี้ที่ไม่ได้การเรียนอันข้ามไปเนาะยองยิ่งก็ไม่รู้เลยปุ๊บก็ยองก็ตัวเด็กชิดกับปุ๊บก็ไม่ใช่เด็กที่ปุ๊บก็ไม่ใช่มองเนี่ยปุ๊บก็เลยใช่ก็ที่ปุ๊บก็ไม่ใช่ก็เลยใช่ที่เสียงตรงนี้ไม่ได้ปุ๊บมันมองเนี่ยปุ๊บก็เลยใช่ที่เสียงตรงนี้ไม่ได้ปุ๊บอยู่วันเว้นมันยังใช่เอาดูมาอันนี้ปุ๊บทำยังไงเนี่ยโอ้โหเราเรียนรู้ชิดกับใครก่อนเนาะ แต่การเรียนปีนี้มาบาราเลพิเศษพิจารณาบาราทั้งกับอุปสรรคตัวนี้เนี่ยมีต้องบอกปริกรรมตัวนี้เนี่ยมีมายาสิ่งนั้นเด็ดตัวนี้ว่าตัวนี้มันยังอัพยังกับเราปีนี้เลยว่ามันยังเล่นเสียงไม่สวยเลยเสียงเด็กคนนั้นก็ยังไม่ได้ต้องใจมีน้องพ่อเลยตัวต้องใจมีน้องแต่การเรียนนี่ก็นิสัยเดียวพิเศษนิสัยเดียวพิจารณาจบตัวก็พิจารณาเนี่ยพิจารณาเรื่องตัวอย่างเราที่เก่งกันมาตัวมีอะไรต้องการเนี่ย ตัวนี้จะนั่งรับบทเรียนขันธ์งาบ้าก็พิเศษในเจ้าส่วนยังกรรมตันนี่ก็ยุ่งนะเสียงมันเพิ่งทำดีมาแต่ช่วยแก้ไฟตัวจุดที่จะนั่งมีก็ไม่รู้ยังไม่สุรอดีตจะมุ่งหน้าไปในส่วนกรรมนั้นอาจจะในบางอย่างตัวก็หาเจ็ดสิ่งก็สิ่งนั้นเจ้าอย่างนี้ก็ทุนนี้เจ้าอย่างนี้เจ้าอย่างนี้พิบอนามะเจ้าอย่างนี้ในบางตัวจะยังเนี่ยเจ้าอย่างนี้ก็ชิบะเนาะขณะนี้ มาจูบเอาเอริสวัยเองก็มาตั้งดีเลยบ่แม่การลูกเข้ามาเลยดีกันก็ชุดลูกยากจะพัฒนาสมิธเด็กชอบกันมีคนวิจารณ์เนาะพออยู่ถึงเรื่องดีกันก็จูบไปแล้วแม่สวยจูบถึงเรื่องไม่มาไม่กูรับสารภาพยังยิ่งบอกกูกับคุณเนี่ยชุดจริงเนาะดีนั่นว่าเลยดีนั่นยังสุรากันเลยสิบสองคนยังนั่นยังบอกอิสระไปจากนั้นฮานาโลมาเต็มที่เลยตัวก็มาอันนี้เป็นคนดั้งสูบไปแล้ว ยุ่งนั่นเองก็ไม่ได้ยินเลยเพื่อนนั่งก็เป็นคนดั้งสูบไปมีมีอะไรยุ่งนั่นเองก็ได้ยินตัวอะไรเกี่ยวกับการนี้นั่งก็จะคุยด้วยเชิงการกันละมามีมีเด็กคนนี้กันละมรณะนั้นจะสูญสละส่วนเนี่ยทุกมรณะนั้นก็สูญเลยเชิงการมาทุกมรณะนั้นสูญเลยอายุก็บาลีสระบุตรที่ฉันจะพยายามที่ฉันจะกินเลยเนี่ยเพราะว่าที่ก็อายุอยู่ไปไม่ได้เพราะว่า ก็มาจากสิ่งนี้เจ้าอายุก็อดีตจะบางเว้นซะตัวอาเปียกยังมีนี่เป็นส่วนเดียวทุกเมื่อเจ้าบ่าวนั้นกันก็มีมีเพียงเล็กนี้เจ้า
ดูดีจังนั่นบีโลข้อสุขอันเดียดูดีจังนั่นต้องบอกเราข้อสุขอันเดียดขณะงับว่าอยู่เนี่ยนั่นยังดีกว่าพิเศษในเดชส่วนยังกรรมตัดดีกว่าเอริจิงกรรมเสียไปแล้วยังไม่พอเลยเป็นเสียไปไม่เลยหรือไม่หรอกอยู่ยากสิ่งกันก็ยิ่งมันนานนานโซกันจูบมาไปพอต้องต่ออยู่ไปเราไม่กันยังส่วนอีตัดดีจากยิ่งมันนานนานโซกันใครมาดีกันก็แล้วก็กรรมทำไมอายุตัวแล้วก็ กันอายุเชิงมองกันหรอกคนนั้นก็มรณะตานาโซนั่นที่มีมีก็ไม่จำเอาเนี่ยก็มาทั้งยังว่าเสด็จไปสิบเดือนนี้เดือนสี่เดือนก็อายุเชิงมีหรอกเจ้าเนี่ยแต่ยิ่งมรณะตานาโซก็อายุมาเป็นเหตุเนาะมรณะตานาโซมันสมิชิบันกาลาบุญยามที่ชั้นสิบที่ไหนก็ค่ะพอมรณะตานาโซมันสมิชิบันกาลามามีมีก็ไม่จำเอาเนี่ยก็มาทั้งยังว่าเสด็จไปสิบเดือนนี้เดือนก็ตัวไป ด้วยเนี่ยกรรมด้วยทิ้งขันธ์ที่อันนี้พี่พี่เพื่อตัวเด็กค่ะน้องชายจะพบว่าดีกว่าพี่เสียงเนี่ยส่วนยังกรรมตัดดีกว่าอยู่ในสิ่งบางอย่างนั้นพี่มาช่วยเพื่อตัวเด็กก็แล้วเนี่ยจีเกมันส่วนทุกทิ้งกรรมที่กรรมอาจจะไม่รู้มันยังทุกกรรมตัดดีที่ทุกทิ้งกรรมบ่นว่าเลยเนาะเอริจิงกรรมที่กรรมตัดดีกว่าฉันเสียไปชื่อมาส่วนชื่อเลยยังชื่ออะไรเนี่ยทิ้งขันธ์จะรู้มั้ย มิมิโลกะเอริมาเจ้าเดียร์ที่เชียงพิงเจ้าเดียร์ที่เชียงพิงบงโกเล่นนักมันนั่งอยู่ชุดชุดอย่างนั้นตัวเจนี่พิมาลุที่เราไม่เชื่อใช่ไหมเจนี่เราต้องพูดมุสลิมว่าบุปกรณ์ตัวเดียวกันมาเดินดีสั่งยังกันละมาแต่มาถ้าวิบัติเราบ่มันก็มาทันดีกว่าอันนี้อันเชิงเสร็จแล้วมีโยธาอัจฉริยะอยู่วิบัติงานนี้ก็เลยยิ่งใหญ่แล้วมีเยอะนะจังหวะที่ขนาดเดียร์ ผมมาหนิงเวนี่เนี่ยนี่พี่จะยันดีกันเลยแล้วยิ่งเจ็บแล้วมีส่วนเดียวที่ว่ามาไม่รับด้วยไม่รับด้วยก็ใช้กองเส้นไหนมาเนี่ยที่ว่ามาไม่ก็ยังรับด้วยไม่รับด้วยก็ใช้ไหมส่วนเดียวคนนั้นก็นั่งก็คุยมาไม่พูดอะไรกันนี่ฮะรับด้วยไม่ใช่สวัสดีจ้าสวัสดีท่านดีเลยอารมณ์คงขันก็ได้เนาะอันนี้คงขันก็ได้ข้าจะรู้ว่า เจ้าเดียร์ดีก็อาจจะอาจจะไม่ใช่กองเสียงชงยิ่งเจาะอาจจะขนาดงาวดีเลยเพราะนี่เป็นสุดที่น่าสนใจอาจจะอาจจะไม่ใช่กองเสียงชงยิ่งมาจากอันนี้ชงยิ่งหูก็ยอมกับว่าจะยังหันหลังก็ยังคุ้นเลยอุลยาเบียนยังก็ชูบ้านในเซฟเชื่ออุลยาเบียนยังไปมาชูออกมาพิพันธ์เนาะอุลยาเบียนยังไปมาไปสิ่งนี้เลยพวกก็ฮะ ยังนับผิดละมาผิดได้บุพุทธเจ้าเป็นสิ่งเดียวบุรุษเดินบอกกันนี่มีหรอกน้าเด็กชิมาไม่มีหรอกอะไรทำไมบุรุษใช้จอมะอะไรทำไมใช้ไม่เอเชียคำมาอะไรทำไมเยสวาอาจจะอุ้ยจะเดินเอาอุบะยันยังก็เอเวนจะไม่ใช่กุศลชงยิ่งกว่าเอริชงยิ่งมุกมีองค์นั้นชัวร์เป็นสิ่งที่ชัวร์ดีนั่นก็ชัวร์พิมพ์เลยบุก นั่นก็โกรธนั่นเหี่ยวบีชัวร์ไม่ชัวร์เป็นเหมือนกันเป็นยังไงอันนี้อันนั้นก็สุดเลยสกุลเงินที่แทบไม่พอแล้วจะคุ้มปะพยายามเรียนดีๆเพื่อนเจ้าเสมาเจ้าเดียร์ที่เชื่อพี่กันเจ้าเดียร์ที่เชื่อพี่บอกว่าเรื่องเดียวมีองค์ชูบอกว่าท่านคนนี้ก็เรื่องเกี่ยวกับเรื่องอันนี้ก็มีเรื่องเกี่ยวกับเรื่องอุปสรรคที่น่ากลัวดันที่ขาดการสุดเลยเจ้าเดียร์ที่เชื่อพี่เจ้า ที่บอกมาอายุวันนี้นายกตั้งแต่พันธุ์วันนี้นายกเลยอายุขนาดงานว่าดูการดิสัญญาณกันนะพี่แต่เด็กกูไม่รู้ว่ามีมาช่วยกันอย่างเด็กก็ยุติวิธีการเรียนวิชาการเรียนว่าดันที่ขนาดการสอนเรื่องเจ้าเดียร์ที่เชื่อพี่เจ้าที่เจ้าเดียร์ที่บุตรมุ่งเรียนดิสัญญาณข้อวันนี้ดูดูไปเนาะเด็กก็ยุติวิธีการเรียนวิชาการเรียนว่าดันที่ขนาดการสอนเรื่องเจ้าบุตรเรียนดิสัญญาณที่เชื่อพี่เจ้า ที่บอกมาวันนี้นายกตั้งแต่พันธุ์วันนี้นายกเลยอายุขนาดงานว่าดูการดิสัญญาณที่เชื่อพี่บงกูอันนี้ก็เรื่องไม่ช่วยพวกผมพิการที่บ้านนะชูระดงที่บอกมาไปบ้างมาช่วยผู้ส่วนที่บอกมาบ้างนะเสียอันยนต์เนี่ยล้มดีดีเลยอันนี้เนี่ยต้องกิจสัมบิจารณ์สุลุ่ยเมียนพงยันที่บ้านกูยันจารณ์สุลุ่ยเนี่ยที่ไง เดี๋ยวเป็นมันคำอีกครั้งหนึ่งก็ดูได้ละดูว่าผู้ยาดีก็ดูทางอะไรตัวผู้เลยสารุกันเลยติดมือมันสารีจะสารกันเลยมันพบเจอเดินทางกันเลยพิจารณาเช็คเดียวกันเลยเนี่ยเนี่ยโอ้โห
Without enough.
Uba dan doye, a top of a bong of Bogo maya si de a dwek. Yhanda mapimi, mimi, bizu, biltong, get it, then got a gandhi hale, a jubin in it, so in the Konkan party. With the Uba dan doye, a top of Bogo maya a dwek. You don't get a good thing, Haraka, Abu, then Haraka, Gandhi Hale, not the Pompody, any Chongyang Mugu, me or she was to be dancing at the different Jesim, but she do be called that Mugu in Chippa. Degana Diga Dugale Didin Jaja, Shinin, Jenja, with your Prince of Chan or Mugaja, but I drug a drug yet, you sat at the Prince of Hope. The Yahoo did not go. Labour let on Jenja Nana Lila be the old Prince of Chan. As in the Libo, the Colombian is a Chippa. You like Hanna Chippa, Mubi Chippa, the Binya Yama, Idiot Yama, Mubi, Boko, and Chippa. Payashi, Lada Roma, Binya, and Jimazo, Boko, and Chippa. Sajavala de Gulo. Not a young Muri, one day, any Muri, but when the body is a good look at Yabelu Yad and Yanu. Pull your deep powder, but you are more when the body is a little bit, but you don't have a book of an elsewhere. Massiva, who? ไอ้ตัวนี้ก็คงมีเส้นรูปผิดปกติตัวนี้เนี่ยก็ไม่ได้ดีเลยว่ะพระอาจารย์ขอจะเอาหมดได้สัญญาเตรียมอย่างก็อรัตตมอรัตตบงสัตว์อันที่เรามีเรามีได้ปกติก็ย้อนนี่ได้สึกากุมมามีมีกันแล้วมันกันได้หมดส่วนเนี่ยพระผู้มีพระภาคเนี่ยท่านเนี่ยจะได้เส้นทางเนาะนอกจากนี้ก็มีเรื่องการตัวอย่างอยู่ซะไอ้ด้วยขออ้วยจองนี้ก็ย้อนนี่แหละครับผม พระองค์ดิษฐานเรื่องนี้ก็ก็มีโยมมาขอจะเปลี่ยนตัดสู้สมานนี่ล่ะผิดไปเนาะแต่อย่างพระองค์ดิษฐานเรื่องนี้ก็ไม่มีโยมก็ไม่เคยมีมุขคนนั้นก็ได้ยินเสียงที่โดนบอกเลยอยู่ในรูปเสียงนี้จะไปในโลกก็เสียงก็เป็นก็ส่วนนี้ส่วนนี้จะไม่ส่วนนี้ไม่คงได้มาเนี่ยเอาไว้ที่ไว้ไม่ต้องเนี่ยมุขละไว้ต้องเนี่ยมาเนี่ยต้องก็ที่นี่ยังมันก็มีที่คุกทับอยู่ที่เนี่ย ปกติทุกข์ก็บ่ได้ทุกข์ก็บ่มีมาบ่จะจะนั้นนี่แหละแท้ๆกูรู้ทุกข์ก็มีคนทุกข์ก็มีอยู่แต่กูบ่ได้กูรู้วิบัติน่ะอยู่นี่แหละยอกิปุพพะเนี่ยนั้นธรรมมหากุโตโสวิธิสิทธิ์อเสนิเวศที่นี่ได้โสดาบันนี่แม้ญาณปัญญาซะแล้วทุ่มแม้ญาณปัญญานี่ก็ได้ทุกข์ก็ก็ลงมาไม่อยากได้ไม่อยากได้แต่มหากุโตสิทธิ์นี้อรัตตมรรคก็อายุยืนยาวอยู่ในชุ่นแห่งกาลสมิระมีระดับไม่ อรัตตมรรคสุรังกะยะหันนะปุพพะผิดแม้อจิงกรรมอรัตตมรรคยะได้อจิงกรรมผิดพอแก่เนี่ยญาณจะမျိုးပါပဲဒီอรัตตมรรคญาณကိုมหากุโตสิกะလမ်းမြောင်ပြီးရှုတယ်ရှုလို့ရတယ်လို့တော့ဒီဒီကဆရာတော်ကလည်းမခွင့်ဆိုပါဘူးတို့တော့อรัตตมรรคญาณရဲ့စွာအားကြောင့်ဝိဒ္ဓရဏကုပ္ပန္နံ ဆိုတဲ့ကိလေသာဝတ္တေကအကျွတ်အကြံမရှိကိုယ်စီအောင်ချုပ်ရင်းသွားတယ်အဲ့ဒီချုပ်ရင်းမှုကိုတော့မြင်အောင်နှမ်းရှိချုပ်လို့ရပါတယ်ဆိုပြီးဒီကကရှင်းထားပါတယ်ဒီတော့ဆိုလိုတာကဝိဒ္ဓရဏဥပဒံတို့ရဲ့ချုပ်ရင်းမှုကိုတော့နှမ်းကြည့်မြင်တယ်ဘာကြောင့်ချုပ်ရင်းတယ်ဆိုတာကဒီကဆရာတော်ကအဲ့ကမက်ကညာနေနဲ့ဆိုပြီးအရတ္တမရဲ့စွမ်းအားကြောင့်ချုပ်ရင်းပါတယ်ဆိုပြီးဖော်ပြခြင်း
ကျွန်တော်ကဝိဇ္ဇာနိရောဓရူပနိရောဓစသဖြင့်ဒီလိုသာဟောတယ်။ရှင်သာရိပုတ္တရာကိုရောမြတ်ကြီးကလည်းဝိဇ္ဇာနိရောဓရူပနိရောဓစသဖြင့်ဒီလိုသာဟောတယ်။အရဟံမြတ်ကိုမြင်အောင်ကြည့်ရမယ်ဒီလိုဟောတာဟောသွားတာတော့မဟုတ်ဘူး။တို့တော့ဘာကြောင့်ဒီဝိဇ္ဇာတနာဥပါဒဏ်တွေကအကျွတ်ဉာဏ်မရှိကိုယ်စီရောချုပ်ညံ့ရပါတယ်လို့မေးခဲ့ရင်တော့အရဟံမြတ်စွန့်အံ့ကြောင့်ချုပ်ညံ့သွားတယ်။
ဒီဘုရားရှင်ကိုယ်တော်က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 ဘုရားရှင်ကိုယ်တော
Not that the Pamperoma, Mepsito, Chongchin, Chongin, nobody, Niroda, for it. And nobody, Niroda, I've been Chongin, Jinja, and Yodia, Jinja, Shiva, Mapsin, Nang, Gwen, Shire, Kanagawa, Yudian, and Yanni Hale, and Yonja, Riga, a drink, and young Messi, also on Chongin, got it, a drink, a joke, and Angawa, and Chinning, it's not in it. Kunkan, got it, Kunkan, got it, a quick job, Mapsin, eh? อโยคันนังงาบะทุกขะทิสสะเตียะติหาแลปรินิพพานะสุติโกนอกซ้องทาภิโรผิดผิดขึ้นชีตว่าเลยปรินิพพานะสุติเนี่ยนอกซวยเนี่ยบามะนอกถัดเตปันผิดขึ้นไม่ใช่หรอกยินเจ็บก็ยินเวรหมู่ภิโรเนาะพระเยซูก็ยรณะทุกขะมาเปรโลหะจะทารหมู่แก่ตะเนี่ยทีนังโพระนันนวะนะติตัมโมวิราตะสิทธาญะติเกบวะตะไง ทีนะวิสาอภิรังนิสันดานิปันนิธีรายะกัญญะปฏิโพอิธัมมิตังเหระตะนังปณิฏฐะอิเตนะอะทิเสนะอะโทธิภะโตยินตังทีนะอตวานะอัจฉิงกิเลสาอะโทนิยอดะจุงวายันนาชินญะจิโตอะปุรณะอะหังภิโตกุโตกังอะกุโตกังมันตะมะติทีนะอะมิอะยินเนตะกวะกงสงเปญจงกะเตติ นออติเสตโตกุโตกังอกุโตกังมันตะมะติณัตติตัมปวงวะนุฏฐะตัพพังผิดพอจึงอะเนมิชิรอเวเตคีนันตวะโทยันนะปุคคโลเมจีโตติอะติงีบวะตะเมนังละละตะโตอะนังกะบวะเตไนวิระตะสิตาตะตะเมโมจึงกินโตสิตาชิโรมุจะกุญญีอะวิรุณีสันตะตันตระโหสิยะทุกขะเมสีเปมะเปญบวะโตสันตะตะชิโรมุจะกุญญี ยังปฏิบัติตลอดในตัวสิ่งที่ในปฏิหารนี้ในที่ตะแก่ตัวดีรามเย็นยังไข่กันดีรันโตปัญญาชิเอสพิจารณาจากตัวยันดาบุกมีจิตโตดีในบันดีตั้งแต่เสียหาเสพยาเวสัตว์ทรงยุติชงยิ่งจอมุจจะเลิกมีกังเกงหันหน้าตั้งกระโหลกยันไหนอิดามีรัตนาอิมยันโลกวยายันนาเอฟเช ที่เราไปอาจารย์ท่านจะไปคนละบ้านดีปีนี้ท่านชุ่มยาดมุลาบาเบอีเอเดน่าที่เสนาวดีเมื่อกี้ที่สัตว์กระเจ้าวันนี้นะบ่งยาสวัสดิ์ตัวโตอาดูที่เมียงกงเกนฉันได้เดียร์ยินดีขอดูมองจากมาตัวเอพิบาลเจดีเยรนันลูกจะมาดีรถที่สาม ดีเราดิสาจุเรศกังมาละมังละลุไม่เป็นรูปเช่นไรมันเนี่ยมันเนี่ยเดินจากเวทนาลีมีดูมีดาลุมีอะไรเลยเสียงดุกข์เจ็บมาต้องยอมมีฉันตาตุกข์ยาสีมีดูมันต้องยอมนะมันยอมไปเลยเจ้าลองนี่เด็กสีมีดีเงยตัวกันลูกอันยิ่งยิ่งผ่านจัดยิ่งเช่นเนี่ยบัดดับดีเราคนยิ่งมหายนั่นเนี่ยที่เราหัวรัก อายุสั้นเลยกันแต่มีอุตสาหะที่เพี้ยนเนาะคนยิ่งมีมารยาเสียเนี่ยมหายนะเนี่ยยาเสียเนี่ยเราตัวเนี่ยปัจจัยมหายนะอายุสั้นมุตุดาลีนี่คุณจานาเป็นยาสีแม่พันเนาะตัวอายุสั้นก็ยานาพิจารณาพิบุกุตุกุยานาพิบีเนี่ยพิบุกุตุกันเลยปีนี้วันสามปีเนี่ยเช่นกันมาพิจารณาลูกพิบีเราพิจารณาสุขมาในเมื่อสิ่งสมิตรโลกที่เราอยู่สัตว์ มูนาเลนเตคุตโรกะท่องยาเจนดาริบุตรกรมยานิกะปรินิพพานสันโดมุบีนะลุงยามพิบีรพยาสุปันเนยาสุปันโนตินิกะลิตุงเนียวกะเจนดาริบุตรกรมยานิกะเมลุงตะลุงบ่อสุขันนะเจนดาริบุตรกรมยานิกะเมลุงตะลุงท่องปีรอลุงไปเลยเนี่ยลุงไปเลยเนี่ยคำว่าดีกะลิกะเมลุงบ่จิบิรตุโลจินะดีเมลุงบ่กูละตุโลจินะพุทธานิกะเมลุงบ่ตุจินะ ส่วนที่เลขาไม่ใช่เมียหลวงบ่มีที่ป้องชาวบิชรองได้ชีพเลยจันนี้เมียหลวงบ่ไปมาสุดแต่เนี่ยจันนี้เมียหลวงต้องบ่ชอบบิชรองจันนี้บ่รักจันนี้บ่รักพี่หลวงบ่ได้ดับรู้สูงเนาะจันนี้บ่รักกันชอบบิชรองไปอะไรสุดพี่ว่าจันนี้บ่รักกันนี่เออพี่อาพี่ผมมาเลยว่าเราเดี๋ยวเราไม่ใช่จะสั่งอะไรบ้างแต่จันนี้อายุมันสั่งกัน Now that the Bobo is a Shia, man, through my Piwa Lens and Shia. Piwa Lens or a Shia, if you want to go, Yoshi, go, I do it.
ကျွန်တော်ကကြိုးစားနေတော့ပြုဝါနဲ့မှာအမိတ္တဘာလို့ခေါ်ဆိုအပ်တယ်တရားကြီးတစ်ဆူရှိတယ်သူကဒါဖတ်ခင်ဘုရားပေါ့သူတို့အနေနဲ့ကတော့ဘုရားလို့ခေါ်တော့ဒီယူဆတွေကဘုန်းကြီးနည်းနည်းလေးသဘောပေါက်အောင်တော့ညာတွင်ကြောင်းလေးကိုထိုင်လို့မိနေတဲ့ပြောချင်ပါတယ်ဘုရားမဖွင့်ရင်အချိန်ခံကာလမှာဟိန္ဒူဝါဒကအိန္ဒိယမှာတော်တော်လေးနှောင့်မှုထားခဲ့ပါတယ်ဟိန္ဒူရဲ့အိန္ဒိယဝါဒမှာကတော
Mahabhimaga Panjini Ajama Ludari Nekwa Dalogalo Alogo Mahabhimaga Panjini Va Mahabhima Panjini Ajama Dikanangava Yodhya Najari Jama Adda Sura Matiji Mabiasi Adda Lile Sire Sarabhadruga Lakhan Yomjire Ti Adda Suraga Nishoga Yoko Adda Lo Sura Nishoga Urna Nishoga Dinya Nishoga Vikara Nishoga Vinyi Nishoga Nangana Liva Nishoga Yodhya Dilo Surupadru Adda Swajin Lo Swani Jara Tumewa wanyanan tanda wadi tanda rati Di wanyini kakak buat kubi cukup jauh ni dan jarak Wanyin kubi teruk ada lo suami Eri wadah ke India madara ni biasa dikaya Cinkah mampu yo biasa ke pujuan haro biasa ke Panjen jen surah masyibu ada surah masyibu Panjen tadi ada panjen khayare ada surah le masyibu Abu Sobhi jilo cinya biro diaku korong mungkai pare Tenuwaran itu aje kami dah nampak kriyan kat kuartal balik deh. Kriyan mana cawaran dia? Kekhinga panjang deh, luda ni deh kuat. Luda ni deh kuat. Logan lomu cawaran dia kan? Cawe lah. Cawe ni api panjang deh jom itu kan? Ia nak kan yang hijau. Tengah he. Islam kami kriyan pada itu aje kami dah tak kuartal deh. Muslim pada dia tanda deh. Anak senja koran senja kan? Logan ko panjang ni, ada ko panjang ni, juga ada ko alam panjang ni, so begini lah kajian kita. Ini wadah juga, tu panjang sih wadah ko lah kajian kita, jauh wadah lebih panjang. Bayangkan begini pasal orang mau begini, nak ni pun ni yang bawa ni, lama makan kena juga. Rokah memang kuat betul ni, macam mana? Nyawain Buddha, pada lalu pasal ada di Mahayana Buddha, pada niha, ini wadah ni, jauh pun biru yang buat panjang. Yang baru ada di bawah pada dia boleh lo cek bawah bingkang ke kecil, jangan lagi apa le. Cek bawah ini dan macam tu je ni, bu di bawah tu, di bawah tu. Taiwan, Korea, Taiwan, Jepun, Asia ni dia, siapa dengan ni di Mahayana pada kat orang ini apa le? Yang tu lagi tu, terus macam tu. Panjang sih sura nama itu dia, betul tak? Panjang sih, pungsan abjad droga, amija babjad sih dia, amija babjad sih dia, pihon lelu kosong ada, pungsan china jago sih dia, so betul tak? Tak kena dia. Di amija babjad ini, kan sih lagi, ada kurang amija babjad rosak dia. Di biasa ni kan, naga mah pun tu mila dia hodin je dia, pihon ni pihon lelu jago jadi, lelu droga dia so sih. Nada ko jurang jurang ko droga. Pian supan kene, pian orang wajah bukan yang nak apa je, lain aja nong tak mana, no? Ayo, pian lo dek ni berkaru, panjang sih lo dek, macam mana dek? Di panjang sih wajah ni, senyum yoga wajah kan, mahayana naga kau pian mana? Pian tu mili tingkah mal, ni handa bukuri, perih ni masa tu bim, memang tuan ni dulu sudah, mekong bukuri bukana kena pingsan mana? Jadi orang ini mereka ni biar biro di ni rana tu orang gua gua biro terus biar biro mereka ni kucing mereka, mereka ni simi tu kucing mana? Langsung kalau kongkang babi, singgalan kongkang babi, mi kalau nieng babi, ni kamera ni mi berdua kalau ni terus gua pergi ke kampung. Mereka ni mi berdua kalau tu cek pin yang lu cek, handa pun gua pergi bersama biro berdua sekarang kalau dia orang ni macam ni, ni terus gua biro berjam siapa? Juga, nandrah musyen juga jinpo, nyimwe yimono mujane adwe, nandrah musyen juga ma jujen lujene adwe jok. Dilo, nandrah musyen juga ma tumyokan jinsen lando koso ante mekhen shepa jese diaripo sanitecha jinsen joko pomyan adwoto mujajin pipale. Adwoto mudi adwe le radama radapo sayode akha. Nimiro ye kandawo ni chansam lagayare muddho gago sunbhi chayaro me nangso Naukta dhapan di kandajini veroma bhyani satsamo mashirao mudra mieno vantamala vanyamala
ဝန္တကရေဘာကြောင့်လဲခန္ဓာအပေါ်မှာတပည့်တန်နေတဲ့ဝိဇ္ဇာကဏ္ဍကဘာဉာဏ်ကြီးကိုအကျဉ်းချမရှိကိုယ်စီအောင်ဖြစ်သိဖြစ်စီထားပြီးဖြစ်တယ်နောက်တဲ့ဘောဘဝသိမှာပြောရင်းကျဆိုတော့ဘာမှမရှိဘူးသံဃာဝစီရဒုက္ခဖြစ်ပေါ်ရင်အဲ့ဘက်စီပင်ပြပွားနေတဲ့ဆန္ဒတ္တဆိုတာလဲမရှိတော့ဘူးမရှိတဲ့အတွက်သူတို့ပြုလို့ပြုတော်ခဲ့တဲ့ကာနိဟာလဲချုပ်ရင်းပါတယ်နောက်တဲ့သူတို
ကံကြီးဆိုတော့ရှိချင်တယ်လို့ရှိတယ်တော်တော်ကံအယံမတည်တော့ဘူးပြုကမတ္တကရိယာအရာများတာဖြစ်တော်တယ်နောက်ထပ်တစ်ခါအကျိုးပေးနိုင်တဲ့စွန့်ရင်လေမရှိဘူးဒါကြောင့်ဗျာရှင်ကအကျိုးပေးနိုင်တဲ့စွန့်ရင်ရှိတဲ့ကံနဲ့အကျိုးပေးနိုင်တဲ့စွန့်ရင်မရှိတဲ့ကံဒီနှစ်ခုကိုဗျာရှင်ကတော့အကျိုးပေးနိုင်တဲ့စွန့်ရင်မရှိတော့တဲ့ကံကိုဗျာရှင်ကပုံပြီးနှစ်ချက်ဖတ်ကြပါလား နောက်တဲ့ဘာအကျိုးမပေးတော့ဘူးဆိုရင်နောက်တဲ့ဘာခန္ဓာငါးပါးယုံဉာဏ်ဉာဏ်ဉာဏ်ဖြစ်ဖြစ်မရှိတော့ဘူးနောက်တဲ့ဘာဘဝတည်းဆိုတာမရှိတော့ဘူးဆိုရင်နောက်တဲ့ဘာပရိဒါနေနေရတဲ့ဒုက္ခဝါရတဲ့ဒုက္ခနာရတဲ့ဒုက္ခတရားတဲ့ဒုက္ခတွေရှိအောင်မရှိတော့ဘူးသံဃာဝဆင်းဒုက္ခမှာကြွတော့မယ်ကြွတော့မယ်တို့တော့ဒီလိုဆိုရင်ဥစ္စေယဝါဒမဖြစ်ဘူးလားဘဝပြတ်တဲ့သဘောကိုလက
အကျိုးတရားကတော့ဆက်လက်ဖြစ်မယ်အကျိုးတရားတွေကအကျွတ်အကြံမရှိနောက်ကြတဲ့ဘုံမဖြစ်တော့ချုပ်ချင်းလို့ခေါ်ဆိုအပ်တဲ့အနုဘာဒနိရောဓသဘောအဖြစ်ချုပ်ချင်းသွားခဲ့ရင်အကျိုးတရားတွေနဲ့အကျွတ်အကြံမရှိကုသိုလ်အောင်ပဲနောက်ကြတဲ့ဘုံမဖြစ်တော့ချုပ်ချင်းဖြစ်ချုပ်ချင်းသွားမယ်ဒါပဲဟောတယ်အကျိုးတရားရှိရင်အကျိုးတရားရှိမယ်အကျိုးတရားမရှိရင်အကျိုးတရားမရှိဘူးလို့ဟောတယ်ဒါကဝိပ္
Ekaja, Neo Bagado, Hodi, Jubala, Tamadina,
အကြောင်းတရားတွေကတော့အနိစ္စဖြစ်တဲ့အတွက်အကျိုးတရားတွေလည်းအနိစ္စပဲအနိစ္စပင်ဖြစ်ပေမဲ့လို့ဒီအကြောင်းရဲ့စွန့်အင်တတ္တိကမကုန်သေးဘူးဆိုရင်တို့တော့နောက်ထပ်ထပ်ပြီးဖြစ်တယ်။အလားတူပဲပြည့်စုံတဲ့ဝဇ္ဇမှာအတိတ်ကြောင့်တရားကြောင့်မဖြစ်ပေမဲ့သူဆံရံပြည့်စုံပါအကြောင်းတရားတွေရှိတယ်။ဘုထောင်းနဲ့ဇောတရာဇောရီမှာလည်းဆံရံပြည့်စုံပါအကြောင်းတရားတွေရှိကြတယ်။အတိတ်ကြောင့်တရားမရှ
ဆိုင်ရာဆိုင်ရာပြစ်ဆိုပါအကြောင်းကြားရည်ရှိရောအကြောင်းကြားတွေကယေရှုပြုဝိညာဉ်တည်းမြတ်ကာလဘာလုံးအကြောင်းကြားရည်ချင်းချင်းရှိနေတယ်မြတ်ကာလဘာလုံးအကျိုးတရားတွေဆက်ကဆက်ကဖြစ်တယ်။သို့တော့အကြောင်းကြားတွေကလည်းအနိစ္စပဲဖြစ်ပြီးတဲ့နဲ့ပြင်မဲ့သို့တော့အနိစ္စတရားကြောင့်သင်္ချာဖြစ်ပေါ်လာတဲ့အကျိုးတရားတွေလည်းဖြစ်ပြီးပြတ်သွားမှာပဲ။ဒါပေမဲ့ဒီအနိစ္စကိုလည်းအကြောင်းကြားတ
ဒီလိုမြင်နေတဲ့ပုဂ္ဂိုလ်ရဲ့တဏ္ဍာမှာအေကတ္တနိလို့ခေါ်ဆိုအပ်တယ်။မန္တန်အစဉ်အတန်တခုနဲ့အပြည့်သွားပြီးမြင်တယ်။အဲဒီလိုအကြောင်းနဲ့အကျိုးဆက်ဆက်ပြီးမန္တန်အစဉ်အတန်တခုအဖြစ် มีนิเรปุคคเยตันตังมาเบลุไม่สาเดชิโกเปสะไหนแลโนเมรอตถาคตุตระอุสิงจาติจิปะสะหะติอะทะโชกะโตติจินโตอัคคะไทตุตุตระอะลุอะลุก้องมุนสวาอุสิงจาติฉิงอุสิงจาติจิอายุมะโกปะสะหะติเปสะไหนมาเบอีกังกายอะยุโกละมะคันเปติเนจัตเต ဘဝဆိုတာပခင်းနဲ့ခေါင်းကြမ်းမှာရှိပါတယ်ဆိုတဲ့ဒီအယူဝါဒဇုတ်ကိုပဲဆွတ်သွားနိုင်ပါတယ်။ဘာကြောင့်လဲလို့မေးတော့ဒီအယူအဆကအညောဂရောတိအညောပရိဒံဝေတိအတိမြတ်ကဘုန်းကြီးပြောခဲ့ပြီ။ပြုရာကတယောက်ခံစားရာကတယောက်ဒီဘဝဒီကိုယ်စံတဲ့ဟိုဘဝ ဟုတ်ကဲ့ခံရမယ်ဆိုတဲ့လူတွေလူပြစ်သမားတို့ရဲ့ဝါဒပြောတယ်။အဲဒီလိုအယူဝါဒမျိုးကိုဒီဧကတ္တနိကိုပုံစံမှန်သိခဲ့တဲ့ဆိုရင်ပြုတဲ့ပုဂ္ဂိုလ်ကတခြားတယောက်ခံစားနေရတဲ့ပုဂ္ဂိုလ်ကတခြားတယောက်ဖြစ်ပါတယ်ဆိုတဲ့ဒီအယူဝါဒသုံးကိုပဲဆွတ်သွင်းမှာဖြစ်ပါတယ်။ဘာဖြစ်လို့လဲ။ယုံနာတန်တဲ့အစဉ်ကအစဉ်တန်တခုတည်းပဲလာနေတဲ့အစဉ်မပြတ်ဘူး။ ဒီယုံနာတန်တဲ့အစဉ်ကပြုစုပြုထောင်တဲ့ကံဒီကဒီယုံနာတန်တဲ့အစဉ်မှာပဲစက္ကစက္ကပြည့်စုံပြုပြီးအကျိုးတရားတွေကိုဖြစ်ပေါ်အောင်ရွတ်ဆောင်ပေးနေတယ်။တခြားယုံနာကိုသွားပြီးရွတ်ဆောင်ပေးနေတာမဟုတ်ဘူး။ယုံနာတန်တဲ့အစဉ်အတန်းရဲ့မတူဘူးတခုတည်းဖြစ်နေ။အဲ့ဒီနည်းကိုမြင်အောင်ရောဂါမောစရာပုဂ္ဂိုလ်ကဒီပစ္စည်းရဲ့ဥနည်းရတ္တနာဉာဏ်ကိုရအောင်ရှုရ။နောက်တစ်ခု ခန္ဓာတော်ဥနိယတ္တနိနန္ဒတ္တမေယောဘဂတောဟောတိနဝနဝနာဥပါဒဝဘောဓတောခန္ဓာတော်ခန္ဓာအဖြစ်ဥနိယတ္တနိနဖြစ်ခြင်းကိုမြင်အောင်ရှုမြင်ခြင်းဖြင့်နန္ဒတ္တနိယောနန္ဒတ္တနိတိဘဂတောထေချာနာတိဟောတိဖြစ်၏။နဝနဝနံအတိအတ္တသောယုံနံဓမ္မသင်္ခါရတရားတို့ဥပါဒဝဘောဓတောဖြစ်ကိုယ်လာခြင်းကိုဉာဏ်ဖြင့်ထွေ၍သိမြင်ခြင်းကြောင့်ဤ ခန္ဓာအဖြစ်ဒီခန္ဓာ၅ပါးယုတ်တရားတရားတွေခန္ဓာအဖြစ်ဖြစ်နေမှုကိုမြင်အောင်ကြည့်ဖြစ်ပြီးပြတ်သွားတာလည်းမြင်အောင်ကြည့်ပါတယ်နော်သို့သော်ဒီအဖြစ်တည်းကိုထက်ကကြက်ကဖြစ်ဖြစ်နေတာကိုမြင်အောင်ကြည့်လိုက်လို့ရှိရင်ဒီခန္ဓာအဖြစ်အခြင်းများစွာထက်ကကြက်ကဖြစ်နေတာကိုမြင်နေတဲ့ပုဂ္ဂိုလ်ရဲ့တဏ္ဍာမှာပရမတ္ထဒါသကတခုတည်းမဟုတ်ဘူးရှင်းတုံးကဖြစ်ခဲ့တဲ့ပရမတ
ကြောင်းတရားကအာကပြောလာပြီအကြောင်းတရားတွေကအာပြောလာပြီဆိုရင်အကျိုးတရားတွေထပ်ထပ်ဖြစ်ပုံကလည်းအာပြောလာတယ်တနည်းအားဖြင့်ဘုန်းကြီးတို့တိရိယာကနားလဲအောင်ထပ်ပြီးပြောမယ်ဆိုရင်ဒီမျက်စိအကျဉ်းသားရင်းကောင်းကြီးရှာကြီးစတဲ့အကြည်ဓာတ်ကြီးကပဒတာယုတ်တွေကကံရောက်ဖြစ်တဲ့ယုတ်ကဖြစ်ပါတယ်အတိတ်ကမိမိတို့ပြုစုပြုထောင်ခဲ့တဲ့အရှင်ဟောကအရှင်ယောဂောပြီဆိုရင်
ဒီအကြီးတက်တွေကဖြစ်ပေါ်လာတဲ့အကြီးအတွက်ကနေပါတော်တယ်ယုတ်ကလာဒီအကြီးအတွက်ကနေပါတော်လိုက်တဲ့ခါကျတော့ဒီကကြီးရဲ့တပြင်းပြင်းနဲ့ဒီကံရောက်ဖြစ်တဲ့ယုတ်ကလာဒီထဲမှာပါတဲ့တင်းစွန်းတက်ကြောင့်စင်ငယ်ဖြစ်ပေါ်ရမယ်ယုတ်ကလာဒီထဲအကြီးအတွက်ကထပ်ပြီးနေပါတော်တယ်ဒီကံရောက်ဖြစ်တဲ့ယုတ်ကလာဒီထဲမှာပါတဲ့ကမ္မဇ္ဇဩဇာကြောင့် နောက်ထပ်ထပ်ပြီးဘုရားကမောင်မီနဲ့ဟာရဇဩဇာတို့ရဲ့အထောက်ပံ့ကိုယုံကြည်ချက်ဖြစ်ရမယ်ဩဇာကြောင့်ဖြစ်တဲ့ယုတ်ကလာဒီလက်အကြီးအတွက်ကြီးကနေပါတယ်ယုတ်ကလာဒီအကြီးအတွက်ကဒီပြင်းပြင်းယွန်းနေလာတော့ဘာဖြစ်လဲပယေလေးတွေတွန့်လာတယ်အသောအကြီးလေးတွေကတွန့်လာတယ်ဘာကြောင့်လဲဖြစ်ပေါ်လာတဲ့ယုတ်ကလာအကြီးအတွက်ကနေပါတယ်စားလိုက်တဲ့အစာဟာတွေကလည်းစားလို့မဝင်ဘူးတဲ့ဘာဖြစ
ဖြစ်တယ်ဆိုတာကိုတော့ဒီကိစ္စသဘောပေါက်လို့ရတယ်နော်
บ่ยังได้เสียมีเมียนี่ตัวเปล่าเลยไม่ผิดผู้นี้มาอาจารย์เนี่ยสระกะอดีตก็ปิฎกปิฎกเหมือนกันเลยวิจารณะอุปาทานติฆาระกันโซดะอาจารย์เนี่ยได้ปัญญาเพียงเจาะดีปิฎกบางบ่มาวินญาณยกตระณะภาษาวรณะก็ได้อโยคณะงามะทุกข์นิสสัญญะนี่ทิ้นชาผิดดีบ่มาปิฎกปิฎกทางเนี่ยต้องหมดตระณะเสร็จก็ปิฎกปิฎกทางเนี่ยอวิชชาตระณะอุปาทานติฆาระกันโซดะอาจารย์เนี่ยนี้เปล่าเนี่ยอะไรจะไม่ใช่มี ပြုစုပြုဆောင်ခဲ့တဲ့ဝိဇ္ဇာနာဥပါဒ္ဒေခါရကံဆိုတဲ့အကြောင်းတစ်ခုရည်ရသစ္စာတရားအကျွဲ့အကြံမရှိကိုသိအောင်ချုပ်ငင်းခြင်းကြောင့်အကျိုးခန္ဓာငါးပါးဒုက္ခသစ္စာတရားတွေလည်းပြိနိဗ္ဗာန်ဆုတည်ရဲ့နောက်ဆွဲ၌နောက်ကြတဲ့ဘယ်တော့မှမဖြစ်သောချုပ်ဖြစ်ဖြစ်ချုပ်ငင်းပါလေအဲဒီလိုအကြောင်းတရားသင်္ချာဖြစ်ခဲ့ရင်အကျိုးတရားသင်္ချာဖြစ်ဖို့အကြောင်းတရားချုပ်ငင်းရင်အကျ
Hello, Ajabara, Nila, the middle. The man of Brahman, Dada, Dodi, Avala, Woody, Bawa, what I do. And then the dog goes that one, Zondi, a low Santa, and then she bought Jinji, Michigan, Gonet, we but Nanyam, she told me, you didn't need Jinji. And then she took Uku got fancy, but you look people needed to let a thing you put on a machine. Did your dear see? Did your dear fit? Did your dear Chumino? Did your dear Chumito and Sura go down to a tenant? You know, did your daddy teach our people about you funding in the book that was rather machine? Did your daddy Chumino of Pure funding in the book that was rather machine? Where go that one don't you get a low sander? A time, did you get a people in a mobile? เจ้าเนี่ยชื่อไงดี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 สิกานิลังโกตะตุกะเตนะนะติเอริโลติเนี่ยอัตตะจองบะเพ็ดนะอะชาโตโตตระอัตตะเตเตมะตะหะติอะชาโตโตติมินโตอะขะไนโตโตตระอะลุอะลุกองมงสวาตะลิอัตตะเตติอัตตะเตติโกปะตะหะติเปะสงไนวะเวอิอะลุอะลุกองมงสวาอัตตะเตติโกเปะสงปะไนวะเร ဒီအတ္တသွေးကဘုန်းကြီးဟိုနေ့ရွှေလိုပဲလူတွေမှာပြောလို့ရဖြစ်တယ်နော်ဒီအတ္တသင်္ချာရှိပါတယ်ဆိုတဲ့ဒီအစွဲလေးကအစွဲမပြုတ်နိုင်တဲ့အတ္တကောင်းတဲ့လေဖြုတ်လို့ရသေးလားမရဘူးတပည့်တော်များတို့ငါကျင်ပါတယ်ဗျာတဲ့ဒီနေ့ဒီကနေ့ပြောပါနော်ကျွန်တော်ဟိုတရားလေးကမကုန်သေးဘူးဗျာတဲ့နောက်ကနှစ်နှစ်လောက်ကြံနေသေးလို့ပါဘုန်းကြီးကတော့ ဘုန်းကြီးဘက်ကနားကြတော့သူကတော့လက်ပြောတာပါဘုန်းကြီးကတော့နားလဲပါတယ်တော့တမဘာဖြစ်လို့လဲဒီအတ္တဆိုတာမပြောနိုင်ဘူးအတ္တဘက်ကမပြောနိုင်တော့သူကမပြောတဲ့ဘက်ကသူကလက်ပြောနေတယ်ဒီတော့ဘုန်းကြီးတို့ကအတ္တပြောဖြူခွဲတဲ့နမ်းဘက်ကလည်းအလုတ်ရဲ့ပြောလိုက်မယ်ဆိုလို့ရှိရင်သူလက်ကိုယ်နဲ့ဉာဏ်မှာဆန့်ကျင်ဘက်တော့မဖြစ်ဘူးလားဖြစ်သွားပြီနော်ဒါကြောင့်ဒီကနေ့တရားဟောတာလေ ကောင်းပါလေကောင်းပါလေကောင်းပါလေဒီလိုပဲနည်းနည်းပါပါဒါလေးအလိုက်တင်ပြောလိုက်ရတာပဲနည်းနည်းလေးတော့တတိထပြီးတရားဆိုတော့ဟောရတယ်ဒီကနေ့သိဖို့မိရင်လေဒီကကမလိုက်နိုင်ဘူးဆိုလို့ရှိရင်နောက်ကျတော့ကသိပြီးဘုန်းကြီးနံပါတ်ကတ်ချင်ပါကဲနောက်တစ်ခု อัญญาวรณีโหติปิปิเสนอกะเอวันธรรมดานีปิสยาโตปันนะอุริยันทัตตะเนนะเอวันธรรมดานิยอปะกะโตโหติปิสยาลุรุเปนะปะละตะอุปปาทาวะโหฏะโตปิสยาโตอะจองเตยะปันภิอุริยันทัตตะเนนะผิดโพลาภังโกชุมิจิภิเอวันธรรมดานิยอเอวันธรรมดานิติปะกะโตเถตะละติโหติปิอิ အကျောင်းတရားနဲ့သင်္ချာဖြစ်ခဲ့ရင်အကျောင်းတရားချင်းဖြစ်ပုံကိုရှုမြင်တတ်တဲ့ဉာဏ်ကပစ္စယတော်ဥရိယဒသနာဉာဏ်။ဤပစ္စယဥတ္တဥရိယဒသနာဉာဏ်အမြင်ရရှိနေတဲ့ယောဂဝါစရာပုဂ္ဂိုလ်ရဲ့တန်တမ်းမှာဧဝံဓမ္မတာနီးဆိုတာသင်္ချာလာတယ်။ဘာလဲဧဝံဓမ္မတာနီးကပစ္စယနုရူပေနအကျောင်းတရားနဲ့တယောညီသောကလတ္တအကျောင်းတရားဤဥပ္ပဒါဝါဘောဓတော်ဖြစ်ပေါ်နေပုံကိုရှုမြင်ဖြစ်ဖြစ
ยาวเนี่ยเลยยาวนี้เนี่ยยาวเนี่ยเพียบหมดกูได้เลยยาวกว่าสระบกูกันยาเพียบทุกเพื่อนที่มีนี่เลยยาวเนี่ยเลยยาวนี้เนี่ยยาวเนี่ยเนี่ยเสียงเนาะวันนี้มันนี่ก็มันก็มันนี่ก็คนเราเนี่ยพิจารณาเดี๋ยวเดี๋ยวเราดีปริศนาบกบันชูบกบยาวตัวเนี่ย นั่นแหละมีอะไรมีอะไรสุขจะพาสุขโชคก็คงกันดูว่าเด็กจงนั้นดูว่าทุกวันก็ยังดีเลยแก่ขนาดนั้นเด็กก็ดูว่าขี้ยังคงมีบ้างขี้ยังคงมีกันนี่มีแล้วดีกว่ามาบ้านพี่เราดับพี่เราเอามีพี่อะไรสุราก็คงยังดีขนาดนั้นดูคนนี้นี่ดีที่จะดูดีอะไรเด็กก็ใช่แล้วมีอะไรสุขขึ้นมาไอ้ดูดีอะไรเด็กเรามาดูว่าขี้ยังคงมี กลิ่นยาคงยี่บัวเนี่ยตัวก็เป็นลูกสิงห์ชั้นสิ่งนี้เลยสิ่งนี้เงี้ยเงี้ยนี่จะกูตัวก็เทรนด์ลงไปเลยนี่ชั้นเล็กจิ้มไปเลยพอได้ยินเจ้าหนี้คนที่ชั้นเป็นเลยสามีที่คนเจ้าหนี้เป็นเลยดิ้นไปมาได้ก็ตัวเจ้าก็ไม่รู้ชื่ออะไรก็ลิลิลิ่งก็ตัวก็ไม่ได้ชื่อจัดเลยสิ่งที่พอได้ก็ลิลิลิ่งก็ไม่ได้ชื่อจัดเลยสิ่งที่พอได้ก็จะรู้ก็พาลูกไปมาบุรี เลยที่มวยอะไรก็เลยพิการเนาะงาปูชิมาไปมันเรื่องปกติทุกอย่างสินะก็งาไม่เอาบุญละเอ้ยนะไอ้เจ้าเนี่ยเลี้ยงยินดีเด็กอายุยังพอมุ่งพ้นยิ่งสมบูรณ์ยิ่งนี่นะปะทุกคนเลี้ยงดีด้วยก็เลยบุญไม่เจอไม่เจอเนี่ยก็จะเลี้ยงดีก็ตัวก็ต้นเส้นสมบูรณ์เป็นเนี่ยเจ อันนี้เราเป็นไม่ได้เจ้าเนี่ยพัฒนาไปตรงนี้สมบูรณ์ไปเลยแต่การนี้ก็ต้องบอกอันนี้ไม่ได้เจ้าเนี่ยเช่นกันเจ้าเราปรมาอันนี้มาดูกับมีมีลำพิจารณ์มีลำพิจารณ์เช่นกันเจ้าเราพิจารณากับพระโพธิ์นั่นเองแต่การเจ้าเราดูโกนเราพิจารณาเราไม่ได้มีเลยเดียวยากเลยแต่มีเลยยากเลยนะมีเลยเดียวได้ตัวมีเลยเดียวก็เพราะเราไม่มีเหมือนกับโพชิเมื่อสุดเลยอุดิเจเนกังกูจุดนั้นทักเองลำพิจารณ์ เช่นกันที่มีเลี้ยงกูที่นี่มันที่มีเลี้ยงกันสนิทสุดตรงนี้อันนี้เราอยากอยากได้เช่นกันมาอยากเอาเวลานั้นที่จะเช่นกันจะเราเสียงอยากเสียงอยากวิ่งเช่นกันจะเรามาอันนี้เสียงกูมาดีกว่าเปล่าพี่เนี่ยทำมาดีกว่าเอาไว้ให้กรุณาที่อะไรกันเราจะพิจารณาบนนั้นอย่างไรเอลี่กรุณาภาวนาเยสวดอันจะกรุณาที่อะไรสวดอันจะไปดีกว่ามาดูกับโยมีกับท้าวพี่อะไรเนี่ย พี่อะไรกันมาตุยอุ้ยแต่ละอุบัติการก็ยังมีชาวไปเขยิบเช่นขันเจ้าออกมาที่มีเลยก็ติดกันนี่กันละมาตุกับตัวมีแต่จับมีที่มีเลยก็ข้าศึกเป็นกันดีๆจะสิ่งประหลาดมันเลยแต่เป็นที่กันนี่กันละมาที่มีเลยก็ยังมีอุบายอะไรที่มีเลยก็มันจินตนาการเส้นทางเด็กก็บ่มีจะขัดขืนมันมีเพียงพอแล้วแค่นี้อะไรจินตนาการเส้นทางเด็กที่มีเลยก็อุบายอะไรรู้มันนอกจากแต่ว่ามีอยู่มีอยู่มีอะไรในเด็กอยู่มีบ่เป็นตัวเส้นทางกันอยู่กันเส้นไป อีหลงมีอะไรในเด็กอยู่มีบ่เป็นตัวเส้นทางกันอยู่กันเส้นไปไอ้เรื่องอยู่กันเส้นก็เลยเด็กอันนั้นจะดีกว่ามันการตัวทำมันมีอยู่ตรงมีเพียบเช่นนี้ไอ้เจ้าเนี่ยเลี้ยงยีเนี่ยเด็กอยู่ที่อะไรนะเช่นเสียพี่บอกแล้วไอ้เจ้าเนี่ยมาเลี้ยงยีเด็กอยู่ที่อะไรมาพี่บอกสุดแล้วก็วิจารณ์อุบัติเหตุก็ตัวปงดูไปเลย ปงดูไปเลยเด็กเขามาวิจารณ์อุบัติเหตุปงดูไปเลยเด็กเด็กขาระกันนี่ก็จูบไปอะไรพี่วิจารณ์อุบัติเหตุเด็กชายพี่บอกแล้วเด็กขาระกันก็เด็กชายพี่บอกแล้วเด็กจูบยังกันเด็กชายที่รู้ก็บอกเนาะไม่มีปงดูไปเลยวิจารณ์อุบัติเหตุเด็กขาระกันนี่เนี่ยเลี้ยงยีเนี่ยเด็กบอกว่าเลี้ยงยีเนี่ยเด็กจูบยังอยู่ก็ได้ไม่มีการยัดสิ่งพิบัติเนาะแล้วก็การบูรณ์ยังมีรถชุดอมุรุมสินทรัพย์เนาะ สิ่งที่เราเรียนที่เชื่อจงก่อนเลยพ่อพี่เนี่ยเพราะว่าในสุราจงก่อนจะพาเนี่ยถ้าวิญญาณปุ่นนี่ใช่ทางการหรอกตอนแรกที่สมองเราถูกเราปุ่นนี่ใช่มาเนี่ยเกี่ยงเนี่ยจงมาแล้วมาส่งเกิดที่มุสุยหรอกพี่มาบอกเราคุยเฉยๆแต่ก็ยังมาเนาะมีเรื่องการดาราวิญญาณเนี่ยขอจะช่วยสิ่งที่เราจะพิจารณาเนี่ยดูสิ่งที่เราดาราวิญญาณมาเนี่ยส่วนใหญ่ ด้วยอุจจาระนะอุบาจังก์ดานาจุนในเจียงหัวโตโมดานาจุนในเจียงมีความรู้ความมีเวทานีเลยเวทานีตุทโรนีเจียงการนี้ก็ทั่วโลกดังนั้นการนี้ก็ทั่วโลก
အကျောင်းတရားနဲ့လျော်ညီနေတဲ့အကျိုးတရားကိုသာဖြစ်ပါအောင်ရွတ်ဆောင်ပေးမှာဖြစ်ပါတယ်အမျိုးသမီးဖြစ်ခြင်းလေဆိုတဲ့စိတ်ဓာတ်ဖြင့်ကံကိုထူထောင်ခဲ့ပြီးတဲ့အခါကျတော့မှအမျိုးသားလက်ဖြစ်ပါတယ်ဆိုရင်အကျောင်းတရားနဲ့လျော်ညီတဲ့အကျိုးတရားဖြစ်တယ်လို့ပြောနိုင်ပါမလားပြောနိုင်လို့အမျိုးသားဖြစ်လို့တဲ့စိတ်ဓာတ်ဖြင့်ကံကိုထူထောင်ပြီးမှအမျိုးသမီးလက်ဖြစ်ပါတယ်လို့ဆ
ဒီကြောင့်ဒီအနေနဲ့လျော်မြင်နေတဲ့အကျိုးတရားရဲ့ထင်ရှားဖြစ်ပေါ်လာဖို့ကိုမိမိကဝိပါဒဉာဏ်ဖြင့်ထိုးထွင်းသိမြင်နေတဲ့အတွက်ကြောင့်ဖြစ်တဲ့အခါတော့ဒုဒရံအဂရိယဒိဋ္ဌိပဇဟတိအခါထိုးထွင်းသိမြင်သောအခါ၌ဒုဒုံဒရံအနုနောကောင်းမွန်စွာအဂရိယဒိဋ္ဌိအဂရိယဒိဋ္ဌိအယူမကိုပဇဟတိပယ်စွန့်နိုင်ပါ၏။ ဒီလိုဒီနတ်ကြီးကဒိဋ္ဌိအာဟိတုကဒိဋ္ဌိအဂရိယဒိဋ္ဌိဆိုတဲ့ဒီအယူဇောကြီးသုံးခုကဒီနေ့မျက်မှောက်ကဘာမှာကျွန်တော်လေးနှမလာပါတယ်နှမလာတယ်ဆိုတော့ကတော့သူတို့ကပရိသင်္ဂါဆိုပြီးသူတို့ကသူတို့နာမည်တက်ထားတယ်လွတ်လွတ်လပ်လပ်တို့ခေါ်တာပဲဘာသာမသိလက်မခံဘူးဆိုပြီးပုံစံပေါ်တယ်ဒီတော့သူတို့ကဘယ်လိုများပညာတတ်လို့ဘာလဲလို့ဘုန်းကြီးကနည်းနည်းသူတို့ကအကြက်ခတ်ပြီးကြည့်ပါတ
ဒါပေမဲ့ဒီသိမ့်ဘာကိုအကုန်းနဲ့ပုံကိုယ်ကြီးတဲ့မှာသိမ့်ဘာပညာရဲ့စွန့်အင်းနေဟာကြီးမားလာတဲ့ကြီးထွားလာတဲ့ဆိုတော့ဘုရားဘုန်းကြီးတို့လက်ခံပါတယ်ဒါပေမဲ့ဘုန်းကြီးတို့အတိအကျတော့မသိပါဘူးတတော်ကဘုဂ္ဂိုလ်တပုဂ္ဂိုလ်ဆက်မြည်လို့ပြောဘူးလေခုသိမ့်ဘာပညာကလာတဲ့အစင်း 40 လောက်နေနေနဲ့အစင်း 40 လောက်ရှားဖို့ကြွရှိလာပြီဆိုပြီးသာသနာ့ကုမှတ်တွေ့တဲ့အကြောင်းသူကလာပြီးဘုန်းကြီးကိုပြောထားဖို့ပဲဘုန်းကြီးတို့မြတ်စွာဘုရားကဟောပြတယ်ကတော့အမြန်တက် ဒုသုံးတဲ့ဘုံအဖွဲ့အစည်းမှာသူ့ဆိုင်ရာနေလက်ကတရားရှိတယ်။အဲဒီလိုသုံးတဲ့ဘုံအဖွဲ့အစည်းတစ်ခုကိုဆက်ကြောင်းလာတစ်ခုဆိုပြီးဘုန်းကြီးတို့စာပေညာကတော့တတ်မှတ်ပါတယ်။အဲဒီလိုသုံးတဲ့ဘုံအဖွဲ့အစည်းဘုံဘယ်လောက်ရှိတယ်လို့ပြီးတော့အနန္တအဆုံးအစမရှိပါဘူး။အဲဒီချိုးကစကားမပြောတတ်တော့အနန္တဆက်ကြောင်းလာဆုံးအောင်ကိုပြီးတော့ကတိုင်းဘုံကိုဖြတ်နိုင်တယ်ဆိုပြီးလမ်းလာလို့
ကျွန်တော်တို့ပြန်ရတဲ့ကြောင့်သကားကြောင့်ပြင်ချင်းပြီးပြောပါဘေးကဘုဂ္ဂိုလ်ပြပြလို့ကျွန်တော်တို့ညီညီလေးမဲဆိုပြီးဘုန်းကြီးကတတိပေးရနော်ဒီတော့အစုံအစမရှိပုံနဲ့ပတ်သက်ပြီးသဘောပေါက်အောင်ဟိုဘက်ကရောဟိတတ္တလုံးတယ်မှာရောဟိတတ္တအနတ္တကမြတ်စွာဘုရားကိုရှောက်တဲ့ဂါထာလေးရှိပါတယ်နော်လောကရဲ့အစုံအပိုင်းကကိုရှင်ရှင်သွားမယ်ဆိုရင်ဘယ်လိုမှပြောင်းနိုင်မှာမဟုတ်ပါဘူး လောကရဲ့အစုံအပိုင်းကကိုရှင်ရှင်သွားမယ်ဆိုရင်ဘယ်လိုမှပြောင်းနိုင်မှာမဟုတ်ဘူးဒီသလံမြတ်လို့သောခန္ဓာကိုယ်ကြီးရဲ့မှာပဲဒုက္ခသစ္စာဒုညသစ္စာဏိရောဓသစ္စာမက္ခသစ္စာခေါ်တဲ့သစ္စာလေးကတရားမြတ်ကိုထွတ်ထွင်းသိမြင်အောင်ကြည့်ကြကြကိုပေါင်းများအထောက်အမှာဖြစ်ပါတယ်ဆိုပြီးပြောချင်တာဒီလိုအမိတ်ရှိတယ်ဒီအမိတ်ကြီးတဲ့ဇာတ်နဲ့ပတ်သက်ပြီးတော့လည်းတချို့ကယူဆမှုကြီးလွှတ်
ဒီလိုရတဲ့အနန္တကတရှိန်လုံးကသူကဇာအမြင်ရတဲ့သူတော်ကောင်းသူယတိယဟန်သူဖြစ်ခဲ့ဖို့ပါတယ်သူရဇာမင်းကြီးခရီးဖြင့်လောကရဲ့အဆုံးကိုရောက်အောင်သွားမယ်ဆိုတဲ့ဥဒိကျပင်သွားလိုက်တာစัจ အဲ့ဒါတော့နှုံးတန်းဖြင့်ဒီလောကကဘာလေးကိုသူဖြတ်ပြီးသွားလိုက်တာနှစ်ပေါင်းတရားသာကြာတယ်အဲ့ဒီအချိန်စားတဲ့အချိန်စားတဲ့အချိန်ကလွန်ရင်ဇက်တဲ့သူဒီလိုသွားလိုက်တာနှစ်ပေါင်းတရားကြာတယ်လောကရဲ့အဆုံးကိုသူမရောက်ခဲ့ပါဘူးဆိုပြီးတော့ပြည့်စုံကိုတင်ပြတယ်နော်စัจ Kuni dos,
အဲ့ဒီလောကကြီးကအနန္တဖြစ်နေတော့ဒီအနန္တဖြစ်နေတဲ့လောကကြီးအကြောင်းကိုဘုန်းကြီးတို့ဘုရားရှင်ကထည့်ကြတဲ့တရားတော်မူပြီးဖြစ်ပါတယ်ဒီနေ့သိမ့်မှန်ကဥမာလက်၄၀နဲ့နေက၄၀နဲ့တို့ဘယ်လောက်ပဲတွေ့ပါသေးတယ်နော်ဒီလိုတို့မျိုးနံဒီကအလုံးမှန်ပါတယ်လို့ဘုံပြီးယုံကြည်မယ်ဆိုလို့ရှိရင်တော့မင်းတို့အဲ့ဆုံးရှုံးနေနာပြီးမတော်နိုင်ဘူးလားမှန်ပါတယ်ဒါကြောင့်နည်းနည်းပရိသင်က
ကျင့်ကြံကြဖို့ဘာများအထောက်ကြရမှာဖြစ်ပါလေ။ဒီလိုကျင့်ကြံကြဖို့ဘာများအထောက်ကြအပိုင်းမှာမိမိတို့မိကအစီအစဉ်တကျစနစ်တကျနဲ့တစင်ပြီးတစင်ကျင့်ကြံကြဖို့ဘာများအထောက်ကြလိုပါလေ။ကဲ။ဘုန်းကြီးတို့ခုပြောခဲ့တာတွေကတော့ ဩဇေကြဒိဋ္ဌိသုံးမျိုးနဲ့ဆက်ဆက်ပြီးကျောဆူဆွေးနွေးနေတာနှစ်ရက်တော့ကြာသွားတယ်နော်ဒီတော့ဥရဏကတ္တပကန်ဆရာကြီးရဲ့နောက်တစ်ခုကအဇိတကိတကပလကန်ဆရာကြီးရဲ့မဂ္ဂိဂေါတလကန်ဆရာကြီးရဲ့ဒီကန်ဆရာကြီးသုံးဦးတို့အကြောင်းပြောခဲ့တယ်ဥရဏကတ္တပကန်ဆရာကြီးကအဲ့ဒီလိုကဟောတာအကြောင်းမရှိဘူးဆိုတဲ့ဟောတာကိုလက်ခံတယ် ဇိတကေတကပလကန်ဆရာကြီးကအကရိယဝါဒကိုလက်ခံတယ်။မက္ခရိဂေါသလဆရာကြီးကနတ္ထိကဝါဒလက်ခံတယ်။အဲဒီကနိဒီအဲဒီကဝါဒကအကြောင်းကြောင်းမရှိဘူးလို့ပြင်အကြောင်းတရားကြောင့်ဖြစ်ပေါ်နိုင်တဲ့အကျိုးတရားလည်းမရှိဘူးလို့ပြန်ရောက်တဲ့အတွက်သူလည်းကံကံရဲ့အကျိုးကိုပဲတဲ့ဝါဒတမျိုးပဲ။အကရိယနိဒီကပြုတဲ့အပြုအမူကိုသူကပယ်တော့ကံကိုပယ်တာနဲ့အတူတူပဲ။ ပြုတဲ့အပြုအမူမရှိဘူးဆိုရင်ဒီပြုလုပ်တဲ့အပြုအမူကြောင့်ရရှိနိုင်တဲ့အကျိုးတရားလည်းမရှိဘူးလို့ပြန်ရောက်တဲ့အတွက်သူလည်းကံကံရဲ့အကျိုးကိုပြစ်ပယ်နေတဲ့ဝါဒမျိုးပဲ။နတ္တိကဝါဒနမကတော့သူကကောင်းမှုကုသိုလ်အကုသိုလ်ကိုသူလက်ခံတယ်ပြုနိုင်တယ်လို့ဖွင့်ပြတယ်သို့တော်အကျိုးမရှိဘူးလို့သူကလက်ခံတယ်။အကျိုးမရှိဘူးလို့ပြောခြင်းကြောင့်အကျိုးကိုပြစ်စင်တတ်တဲ့အကြောင်းတရားလည်းမရှိဘ
ဒီပုဂ္ဂိုလ်တွေကမိစ္ဆာတ္တနိယမဆိုပြီးတော့အဲဒီလိုမိစ္ဆာတ္တနိယမအဆင့်တို့ရောက်ရှိသွားပြီဆိုရင်တော့မိစ္ဆာတ္တနိယတ္တဝင်မိစ္ဆာတ္တနိယတ္တအဆင့်တို့ရောက်ရှိသွားပြီဆိုရင်တော့ဘုရားအစွန်စွန်တို့ချွတ်တော်လဲဘယ်လိုမှမကျွတ်နိုင်တဲ့အဆင့်ဖြစ်သွားပြီသံဃာဝဇ္ဇေဒုက္ခမှာ လုံးမြောက်ဖို့ရအလုံးအလုံးခက်ခဲသွားတဲ့မဟာဗုဒ္ဓမြေကြီးကိုအမြဲတမ်းစောင့်ကြနေရမယ်ပထမဤခောပကအဆင့်ကိုရောက်ရှိသွားပြီဒီလိုပုဂ္ဂိုလ်တွေကများသောအားဖြင့်ဘုရားကသံဃာဝဇ္ဇေဒုက္ခမှာထမြောက်ခြင်းဆိုတဲ့ဘောဓိယတိတော်တော်လေးခက်ခဲသွားပြီးမရှိနိုင်တော့ဖြစ်သွားပြီနော်ဒါကြောင့်ဒီလိုပုဂ္ဂိုလ်တွေနဲ့မပေါင်းခွန်မိအောင်မိမိတို့ဘက်ကလည်းရှင်ကျွဲ့ပြီးအဲတတော်ကောင်းကြီးနဲ
ဒီမိစ္ဆာကြီးကြီးအယူဝါဒကိုဆွေးဆွေးမြဲမြဲဆုံးခိုင်ခြင်းကိုတော့မိစ္ဆာတဲ့နိယတဆိုပြီးဒီလိုခေါ်ပါတယ်ဘုရားတိကသမ္မတနိယမလို့အရိယမင်းနဲ့မှတ်ပြီးပြောလိုက်ပြီလို့နော်ကဲနောက်တစ်ခုနောက်ဝါဒတစ်ခုကတော့နိဂန္ဓနာဒဗုဒ္ဓဝါဒဖြစ်ပါတယ်ဒီနိဂန္ဓနာဒဗုဒ္ဓဆိုတာကတော့ဘယ်လိုပုဂ္ဂိုလ်လဲလို့မေးရင်တော့ နောက်တစ်ခုနိဂန္ဓနာဗုဒ္ဓဘုံလေးပကုဒ္ဒကိစ္ဆယနာပကုဒ္ဒကိစ္ဆယနာဆိုတဲ့ဂိုင်းဆရာကြီးကဘယ်လိုပုဂ္ဂိုလ်လဲလို့မေးရင်တော့သူ့နာမယင်းကတော့ပကုဒ္ဒဖြစ်ပါတယ်သူရဲ့အမျိုးနွယ်ကကိစ္ဆယနာအမျိုးနွယ်ဖြစ်ခြင်းကြောင့်နာမယင်းနဲ့အမျိုးအနွယ်နှစ်ခုကိုပေါင်းစပ်ပြီးတော့သူကပကုဒ္ဒကိစ္ဆယနာလို့သူ့ကိုခေါ်ထားတယ်။ဒီပကုဒ္ဒကိစ္ဆယနာကယေအေးကိုသူကမသ
Don't look at
ยินยังก็ส่งปี้ดาจอมมายินเสียได้ลงกันเกษตรบรมมาไม่ปิดหรอกครับโอ้ธรรมะสัพพิระบะจะกูยินเสียได้อลุบรมมาไม่ปิดหรอกครับยินเสียได้เนาะอนันตกาลัยก็บล็อกอนันต์ก้าวมาสู่อสัญญะนี่ครับเข้าใจมั้ยล่ะแล้วเดี๋ยวกูอุ้งน้อนี่ก็ว่ากินยามมาแล้วไปเดี๋ยวว่ากระโดดดีเยหูยักกันมั้ยสวยแล้วตัวอะต้องอยู่แหละพออุ้งยินยักกันมั้ยสวยแล้วเนี่ยอะต้องอยู่มาเลย ကျန်နေတဲ့ယေအိယရဲ့တို့ကအတုံးမှမြို့ဘူးဒိဋ္ဌိမံမဲ့ခေါ်တကံမှာအတိကံမှာတိလမေဘိညာတိဝါလိကထူပံကတ္တဝါတိလာဋိဌာယပစ္စတိမြေကိုကုသွားတဲ့အခါမှာယေနဲ့ထိတယ်လက္ခိသွားတဲ့အခါမှာမလွဲမဲ့ကြောင့်တည်းခြေတော်ကိုယေထိတယ်အဲဒီလိုခံမျိုးမှာဆိုလို့ရှိရင်ဘာဖြစ်လဲတိလမေဘိညာငါရဲ့တိလာတော့ပျက်စီးသွားပြီအဲဒီလိုပျက်စီးသွားပြီလို့ယူဆတဲ့အတွက်ဘာလို့လဲဝါလိကထူပံကတ္တဝါ ဘယ်ဘုံကျင်းကြီးလေးတစ်ခုတည်လိုက်တယ်တည်ပြီးတော့တိလာလေးထာရခက်စတဲ့တိလာထမှာဆောက်တည်ပြီးတော့သွားပြန်တယ်အေဝရူပောနေတိရိကလက်ဒီကိုအေတာအလွန်ချက်နေရုပ်တဲ့ပုဂ္ဂိုလ်တယောက်ရဲ့အယူဆဖြစ်ပါတယ်အယူဝါဒရှိတဲ့ပုဂ္ဂိုလ်တယောက်ဖြစ်ပါတယ်အဲ့ဒီပုဂ္ဂိုလ်ထံကိုတစ်ချိန်မှာအစဒသာမင်းကသွားရောက်ပြီးချက်ကပြီးတယ်ချက်ကပြီးတဲ့အချိန်ခါမှာသူက မြတ်စွာဘုရားကိုမင်းမြတ်လျှောက်ထားသည့်အတိုင်းသူကယဟန်ပြုဝင်ခြင်းဤဘာအကျိုးရှိနိုင်ပါလဲမျက်မှောက်ပေါ်မှာရရှိနိုင်တဲ့အကျိုးတရားကဘယ်လိုအကျိုးတရားမျိုးဖြစ်ပါလဲလို့မေးလိုက်အဲဒီလိုမေးလိုက်တဲ့အချိန်ခါမှာဒီပကုဒ္ဒကိစ္ဆာယနာဂန်းဆရာကြီးကဇတဒကုဘာပြန်ဖြေလဲတတိမေမဟာရာဇကာယအဂဒအဂဒဝိဒအာနိမိတအာနိမတဝဇယကုတ္တဒအေတိကထာယိကာ အေဒီကထာယိထာယိတိကမဟာရာဇဒကတော်မင်းမြတ်ဤမေတ္တတကာယတတ္တခဏဘောကိုဤမေတ္တတကာယဤခုနှစ်မျိုးကုန်သောကာယတို့ဒီကအဂတံမပြုအကောအဂတဝိတံပြုပြင်စီမံခံခွဲမှုကိုလည်းမပြုလုပ်နိုင်ကုန်အနိမိတံမဖန်စေအကောအနိမတံမဖန်စေမဖန်စေစေအကော ဝန်တရားအမြုံဓာတ်တို့ဖြစ်ကြကုန်၏ဥဒ္ဒဋ္ဌံထုတ်ခဲ့သောဒီတံကြကုန်၏အေတိကထာယိတိတံသံဃံကဲ့သို့မြေမြန်ခိုင်ခံစွာတည်တတ်ကြကုန်၏ဤသို့ခုနှစ်မျိုးသောတရားကာယတို့ဒီကနအိသတိမလို့ဆန်းတတ်ကြကုန်နဝဂိနမန္တိမဖောက်ပြနိုင်ကြကုန်အညာမညာအချင်းချင်းနှပြပါခြင်းတိဒါမြင့်နှောင်ရှဲမှုကိုမပြုလုပ်နိုင်ကြကုန် အညာမညာသာအချင်းချင်းဤဒုက္ခရောဝါချမ်းသာအလုံးပါလောကဒုက္ခရောဝါဆင်းရဲအလုံးပါလောကဒုက္ခဒုက္ခရောဝါချမ်းသာဆင်းရဲအလုံးပါလောကနာလံမစွမ်းဆောင်နိုင်ကြပေခုနှစ်မျိုးသောခန္ဓာရှိပါတယ်ဒီကာယဒီကိုအကတ္တမလုံးမပြုလို့မမြင်ဘူးအကတ္တဝိဒ္ဓစီမံခံခွဲလို့လည်းမမြင်ဘူးအနိမိတ္တပန်းစင်းလို့လည်းမမြင်ဘူးအနိမတ္တ ကိုယ်တစ်ခါတွေကိုပြောင်းလို့ပါဆိုပြီးတော့ပန်းစင်းခိုင်းတယ်မရှိဘူးလေ။ဘုရားတရားတော့ကမြုံနေတဲ့တရားလေ။ကိုတတ်တဲ့တောင်ထုတ်ခဲ့တော့အမတန်ခိုင်ခိုင်ကတည်တတ်နေတဲ့တရားလေ။အေဒီကထာယိတာမြို့တကားတဲ့ကြီးခဲ့တော့အမတန်ခိုင်ခိုင်ခန့်ခန့်တည်တတ်နေတဲ့တရားလေ။အဲ့ဒီတရားလေးဟာလုံရှားမှုလည်းမရှိဘူး။ဖောက်ပြန်ပြည့်စုံမှုလည်းမရှိဘူး။အချင်းချင်း တခုနဲ့တခုချမ်းသာအောင်စင်ရအောင်ချမ်းသာစင်ရအောင်ပြုလို့နိုင်တဲ့စွမ်းအားလည်းမရှိကြပါဘူး။ဟုတ်။ပြောနေတာကြောက်ကြောက်လာမယ်နော်။ကဲကတိမေတ္တာပထဝီကာယအဘောကာယဒီသောကာယဝါယောကာယဒုက္ခေဒုက္ခေဇီဝေတ္တမေပထဝီကာယအဘောကာယဣဇောကာယဝါယောကာယပထဝီယဝတိသောဝါယောတတိလေးပါပဲ။ မြေတ္တမြေတ္တမိတ္တဒုက္ခဒုက္ခနောက်တစ်ခုဇီဝအတ္တမှာလက်ခံတယ်ခုနှစ်ခုမြောက်ဖြစ်တဲ့ဇီဝဤမေတ္တာကာယအာဂတအာဂတဝိဒါစသည်ဤခုနှစ်ခုဒီဟာဘယ်လိုမှပြည့်ပြည့်လို့မရနိုင်ဘူးနော်တဦးနဲ့တဦးနဲ့ချမ်းသာမှုဒုက္ခမှုဒုက္ခဆင်းရဲဒုက္ခတွေဖြစ်ပေါ်လာအောင်ပြည့်ပြည့်နိုင်တဲ့ချွန်းအားမရှိပါဘူးတဏ္ဍာတိဟန္တာဝါဂတိတာဝါ လက်ဖြတ်တဲ့ပုဂ္ဂိုလ်ဆိုရတဲ့လောကမှာမရှိဘူးလက်ဖြတ်စေအပ်တဲ့ပုဂ္ဂိုလ်ဒီလိုပုဂ္ဂိုလ်ဒီလိုလောကမှာမရှိပါဘူးသောတာပန်တာဝိတာဝါကြားတဲ့ပုဂ္ဂိုလ်ကြားစေအပ်တဲ့ပုဂ္ဂိုလ်ဆိုရတဲ့လောကမှာမရှိဘူး
วิญญาณจาวะวิญญาณเปจาวะติฏฐะเตปุคคโลติสิฏฐะเตปุคคโลนี้สระเลยมันชื่อยอมีจินีนะตะทินะติตันสัญญะจินะก็สิเกษิชีวิตะหรอเปติยอมีอัญญปุคคโลติแลเปจินีนะชะเนละสะโตตะทินะฐานะเนจินติตะองค์กงโกสัญญะจิဖြတ်တော့လိုက်ဤကောစီသောမြောသောသူတိကိစီသောမြောသောသူကိုစီဝိဓာစီဝိတေနေမနဟောရောเปติฉะတိမမိ ตัณฑ์ทวีวะกายานะมันตรินะตัจจังวิวรมนุปเตติตัณฑ์ทวีวะคุณမျိုးกายานะตัณฑ์ทวีวะกายานะคุณမျိုးกุณโตกายะโดยอิทธะเตอันตรีอัจจะไตตัณฑ์ฑะละเนติวิวรอัจจะอัปปโกยะจิจิภิเวอนุปเตติอสินเตสัจจะยอกฤตวะเปอิยิคุณမျိုးกุณกะเตยะนิยะจาเตมาชื่อเตอัจจะอัปปโกเทโกทาติฑะละเนกะมะตวะระ ဘယ်တော့အထေကရကတော့မူနာလေးပြထားတယ်ဘယ်တော့ဒီပုံထားတယ်ပုံထားတဲ့ဘယ်တော့ပုံလေးကိုတန်လျက်တစ်ခုနဲ့သွားပြီးဘယ်တော့ပုံလေးထိုးလိုက်လို့ရှိနေဘယ်တော့စီးရင်ဈာတဲ့ကိုဈာကဝင်မသွားဘူးလားဝင်သွားတယ်အဲ့ဒီပုံစံအတိုင်းပဲတတ်တာမဟုတ်ဘူးတဲ့အဲ့ဘထမီကာယအာဘောကာယဒီသောကာယဝေယောကာယဆိုတာဒီကာယခုနှစ်မျိုးတွေကိုဈာနဲ့ကဝင်သွားတာဒါတတ်တယ်လို့မခေါ်ဘူး မင်းတို့ဒီကကြီးဒီမိုးကြီးသဘောကျစဉ်းစားကြနော်ဤလိုဝါဒမျိုးနေဟာအမတန်ကျက်တဲ့ရုပ်ပါတယ်ဆိုပြီးတော့အထေကရကလည်းဖွင့်ထားပါတယ်ဤလိုကျက်တဲ့ရုပ်ကဝါဒအခြေကိုလက်ခံကျင့်သုံးနေတဲ့ပုံစံတွေလောကမှာမရှိဘူးလားရှိတယ်လို့အချင်းကရှိတယ်ဘာဖြစ်လို့လဲဘုဂမပုရဏကတ္တဝါကြီးဆိုလို့ရှိရင်ဝုံမောဝုံမောတဲ့ခါကျတော့ ဘုဂဘုံလုံးရောက်မယ်ဆိုတဲ့အတိညာကတောင်းမရှိတဲ့အတွက်ရွာထဲမှာသူကဘုံမဝင်တောင်းရင်းနဲ့အမတန်အလွန်နှေးပါတဲ့ရဟန္တာပုဂ္ဂိုလ်ပဲဆိုယူတယ်ကညီညွတ်ပြီးတော့သူ့ကိုဆုံးနေဝဲပြီးထူးကြတယ်စားကြတော့ကြတယ်လူကြတယ်လူလိုက်တဲ့အချိန်ကကြတော့မပြည့်ဘူးဒီလိုလူတာဟာငါဒီလိုဘုံဘုံတဲ့အင့်ကိုကျင့်လို့လူတာဆိုပြီးသူကဘုံဘုံပဲဆက်လက်ပြီးနေလိုက်တယ်နေလိုက်တော့သူ့မှာလက်လာပါတယ်
ဒီတော့ဒီကုလဓိဋ္ဌိနဲ့ဒီဂိဉ္စရာကြီးတွေမှာတို့ရဲ့အယူဝါဒနောက်ကိုလိုက်ပါနေတဲ့ပုဂ္ဂိုလ်တွေနဲ့တို့ဆံမြန်များရှိနေကြပါလေတို့တော့စကားကတော့မဆုံးဖြစ်တဲ့အချိန်တိုင်းကလည်းစိတ်ဝါပြီးဖြစ်ပါတယ်เนาะကဲဒီနေ့ကျဒီနေ့မှာပဲတရားနာပြီးတော့နိဗ္ဗာန်ကြမှာဒီဆရာကြီးရဲ့အကြောင်းကိုဆက်လက်ပြီးပြောကြတော့